ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܗܪ ܗܕܟ ܙܐ ܩܒܘܠ ܒܫܝܢܐ ܐܢܝ ܕܒܬ ܚܙܝ ܠܗ ܓܘ YouTube ܘܕܘܟܢ̈ܐ ܐܚܪ̈ܢܐ ܐܗܐ ܡܡܪܐ. ܐܝܟ ܕܝܠܗ ܥܕܬܢ ܗܡܫܐ ܒܫܪܚ ܠܗ ܡܡܪܢ ܒܚܕܐ ܨܠܘܬܐ ܡܪܢܝܬܐ ܘܚܕ ܟܘܫܦܐ ܙܥܘܪܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܝܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܝܐ ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܒܝܘܟ ܩܕ ܒܪܟܬ ܠܐܗܐ ܓܡܥܬܢ، ܩܕ ܒܪܢܬ ܗܘܢܢ ܘܚܝܠܢ، ܝܗܒܬ ܠܢ ܡܢ ܒܗܪܘܟ ܕܡܨܚ ܫܡܥܚ ܘܦܪܡܝܚ ܗܡܙܡܢܘܟ ܩܕܝܫܐ، ܘܝܕܥܚ ܪܙܝܘܟ ܩܕܝܫܐ، ܕܦܐܫ ܡܘܟܡܠܐ ܪܙܝܘܟ ܘܦܐܫ ܡܩܘܕܫܐ ܫܡܘܟ ܓܘ ܟܠܗ ܓܒܢ̈ܐ ܕܥܠܡܐ ܘܓܘ ܟܠܗ ܡܠܬ̈ܐ ܘܠܫܢ̈ܐ. ܐܡܝܢ. ܐܕܝܘܡ ܝܠܗ ܐܘ ܕܬܪܝ ܨܠܘܬܐ ܘܐܗܐ ܡܡܪܐ ܝܠܗ ܡܟܡܠܢܐ ܐܕܘ ܩܡ ܕܐܗܐ ܨܘܡܐ، ܠܐ؟ ܗܡܫܐ ܐܚܢܢ ܐܝܡܢ ܕܗܡܙܡܚ ܝܡܚ ܨܘܡܐ ܘܨܠܘܬܐ، ܨܪܚ ܠܗ ܒܐܘܕܠܐ. ܘܐܝܢ ܕܘܙܘܬܐ ܡܢ ܚܕ ܓܒܐ ܐܣܝܪ̈ܐ ܝܢܐ ܒܐܘܕܠܐ. ܐܝܢܐ ܨܠܘܬܐ ܗܠܒܬ ܐܝܬܠܗ ܐܘ ܡܢܕܝ ܩܢܛܪܘܢܝܐ ܦܪܝܫܘܬܐ ܓܘ ܗܝܡܢܘܬܐ ܟܪܣܛܝܢܬܐ. ܘܐܘܦ ܙܐ ܨܠܘܬܐ ܓܘ ܪܒܐ ܡܢ ܬܚܡܢܝܬ̈ܐ ܦܝܠܣܘܦܝ̈ܐ ܐܘܦ ܙܐ ܬܘܕܝܬܢܝ̈ܐ ܕܐܝܬ ܗܘܐ ܠܗܘܢ ܒܢܝ̈ܢܫܐ، ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܩܡ ܡܫܝܚܝܘܬܐ ܝܢ ܙܐ ܒܬܪ ܡܫܝܚܝܘܬܐ، ܕܝܢܐ ܦܪ̈ܝܫܐ ܡܢ ܡܫܝܚܝܘܬܐ، ܐܘܦ ܐܢܝ ܗܪ ܐܝܬ ܠܗܘܢ ܐܗܐ ܡܢܕܝ، ܐܗܐ ܨܠܘܬܐ. ܨܠܘܬܐ. ܐܚܟܝ ܗܠܒܬ ܐܕܝܐ ܒܬ ܚܙܚ ܡܥܢܝܐ ܕܨܠܘܬܐ، ܢܝܫܐ ܕܨܠܘܬܐ، ܐܘܪ̈ܚܬܐ ܕܨܠܘܬܐ ܒܝܗ ܦܝܫܝ ܥܒܝܕܐ ܝܢܐ ܦܪ̈ܝܫܐ. ܐܚܢܢ ܒܬ ܗܡܙܡܚ ܒܘܫ ܙܘܕܐ ܒܘܬ ܕܟܪܣܛܝܢܘܬܐ، ܡܫܝܚܝܘܬܐ، ܐܚܢܢ ܦܘܬ ܗܝܡܢܘܬܢ ܘܡܠܦܢܘܬܐ ܡܫܝܚܝܬܐ، ܨܠܘܬܐ ܡܘܕܝ ܝܠܗ. ܩܡ ܟܠ ܡܢܕܝ ܬܘܚܡܐ ܕܨܠܘܬܐ، ܝܢ تعريف ܕܨܠܘܬܐ، ܨܠܘܬܐ ܡܘܕܝ ܝܠܗ؟ ܨܠܘܬܐ ܝܠܗ ܡܪܡܬܐ ܘܨܘܒܬܐ ܕܓܢܐ ܠܡܪܝܐ ܐܠܗܐ ܒܝܕ ܗܡܙܡܢ ܘܬܚܡܢܬܐ. ܝܥܢܝ ܒܨܠܘܬܐ ܒܪܢܫܐ ܝܥܒܪ ܓܘ ܚܕ ܓܓܠܐ، ܓܘ ܚܕ ܩܠܝܡܐ ܕܫܩܠܝܐ ܗܘܐ ܡܢ ܡܪܝܐ ܐܠܗܐ ܓܢܗ. ܘܐܗܐ ܟܐ ܗܘܝܐ ܒܝܕ ܗܡܙܡܢ̈ܐ ܘܒܝܕ ܬܚܡܢܝܬ̈ܐ. ܥܠܬܐ ܕܨܠܘܬܐ، ܣܒܒ ܕܨܠܘܬܐ، ܩܡܘܕܝ ܓܪܓ ܡܨܠܚ؟ ܐܚܢܢ ܡܨܠܚ ܡܢ ܣܒܒ ܐܚܢܢ ܒܢܝ̈ܢܫܐ ܠܐ ܝܘܚ ܣܒܒ ܕܗܘܝܬܢ ܘܐܝܬܘܬܢ. ܗܘܝܬܢ ܘܐܝܬܘܬܢ، وجود ܕܝܢ، ܠܐ ܝܠܗ ܡܢܢ، ܐܝܢܐ ܝܠܗ ܡܢ ܡܪܝܐ ܐܠܗܐ، ܗܘ ܕܝܠܗ ܒܪܝܢ، ܘܗܘ ܕܝܠܗ ܡܘܚܒܢ، ܣܒܒ ܒܪܝܢ ܝܠܗ ܒܣܒܒ ܡܘܚܒܢ ܝܠܗ، ܘܐܘܦ ܙܐ ܗܘ ܟܐ ܡܣܡܒܠܐ ܥܠܢ، ܘܟܐ ܡܬܓܒܪܢ ܓܘ ܚܝܘܬܢ، ܘܚܪܬܐ ܦܪܩܬܐ ܕܚܝܘܬܢ، ܫܪܚܢ ܠܐܟܐ ܟܬܝܒܐ ܝܘܢ، ܩܪܢܗ ܩܡܬܐ ܩܬܘܟܘܢ، ܣܒܒ ܐܚܢܢ ܦܝܫܐ ܝܘܚ ܒܪܝܐ ܘܡܘܚܒܐ ܡܢ ܡܪܝܐ ܐܠܗܐ، ܡܢܗ ܝܠܗ ܐܝܬܘܬܢ ܘܦܝܫܬܢ، ܘܠܟܣܠܗ ܝܠܗ ܫܪܚܢ ܘܚܠܩܢ. ܝܥܢܝ مآل ܕܝܢ ܘمصير ܕܝܢ. ܫܪܚܢ، ܝܥܢܝ ܐܝܟܐ ܒܬ ܐܙܠܚ ܚܪܬܢ، ܘܚܠܩܢ مصير ܕܝܢ. ܘܡܢ ܘܓܒܘܬܢ ܝܠܗ ܕܡܩܪܒܚ ܛܥܢܬܐ ܕܡܢܬܐ ܘܚܘܒܐ ܩܬܗ. ܘܕܐܗܐ ܟܕ ܐܚܢܢ ܐܝܬܘܬܢ ܘܦܝܫܬܢ ܘܚܫܬܐ ܕܝܢ ܚܪܬܢ ܝܠܗ ܡܢ ܡܪܝܐ ܘܟܣ ܡܪܝܐ، ܩܐ ܒܘܬ ܕܐܗܐ ܐܝܬܠܢ ܘܓܒܘܬܐ ܩܕ ܐܚܢܢ ܙܐ ܡܚܙܚ ܩܬܗ ܗܘ ܚܘܒܐ ܕܡܘܚܙܐ ܠܗ ܩܬܢ، ܘܐܗܐ ܡܢܬܐ، ܐܗܐ ܛܝܒܘܬܐ، ܐܗܐ نعمة ܕܥܒܝܕܐ ܠܗ ܩܬܢ، نعمة ܕܚܝܘܬܐ، ܕܚܝ̈ܐ ܘܕܐܝܬܘܬܐ، ܘܚܪܬܐ ܕܚܝ̈ܐ ܐܒܕܝܢܝ̈ܐ ܙܐ. ܒܘܬ ܕܐܗܐ ܡܢ ܘܓܒܘܬܢ ܝܠܗ ܐܚܢܢ ܩܕ ܐܘܦ ܐܚܢܢ ܡܚܙܚ ܚܘܒܢ ܩܬܗ ܘܛܥܢܬܐ ܕܡܢܬܐ. ܡܚܙܚ ܕܝܘܚ ܒܝܕܥܝܐ ܕܝܠܗ ܗܘ ܒܪܘܝܢ. ܐܚܢܢ ܠܐ ܝܘܚ ܡܢ ܓܢܢ ܐܬܝܐ، ܐܝܢܐ ܗܘ ܝܠܗ ܡܘܝܢ، ܡܘܗܘܝܢ. ܦܐ ܡܘܕܚ ܒܕܐܗܐ ܡܢܕܝ ܘܚܪܬܐ ܛܥܢܚ ܡܢܬܐ ܡܢܗ ܕܝܠܗ ܥܒܝܕܐ ܩܬܢ ܐܗܐ ܨܦܝܘܬܐ، ܘܚܪܬܐ ܚܕܚ ܐܘܦ ܐܚܢܢ ܡܚܙܚ ܚܘܒܐ ܩܬܗ ܘܡܚܙܚ ܩܕ ܐܚܢܢ ܒܥܝܚ ܕܘܙܘܬܐ ܗܘܚ ܥܡܗ ܓܘ ܦܪܩܬܐ. ܐܗܐ ܝܠܗ ܣܒܒ ܐܚܢܢ ܨܠܘܝܐ، ܣܒܒ ܐܢ ܐܚܢܢ ܗܘܚ ܗܘܐ ܐܝܬܘܬܢ ܘمصدر ܕܝܢ ܐܬܝܬܢ ܗܘܝܐ ܡܢ ܟܣܠܐ، ܡܢ ܓܢܢ، ܘܚܪܬܐ ܦܪܩܬܢ ܝܗܘܐ ܡܢ ܓܢܢ، ܠܝܬ ܗܘܐ ܠܙܝܡܘܬܐ ܩܕ ܨܠܚ ܗܘܐ ܩܐ ܚܕ ܐܚܪܢܐ. ܣܒܒ ܓܢܢ ܝܘܚ. ܘܢܝܫܐ ܕܨܠܘܬܐ ܡܘܕܝ ܝܠܗ؟ ܝܥܢܝ ܡܘ ܒܥܝܚ ܡܢ ܨܠܘܬܐ؟ ܩܐ ܡܘܕܝ، ܩܐ ܒܘܬ ܡܘܕܝ ܟܐ ܡܨܠܚ؟ ܩܕ ܡܩܪܒܚ ܣܓܕܐ ܘܫܟܪܐ ܘܡܫܒܘܚܐ ܘܡܩܠܘܣܐ ܘܡܩܕܘܫܐ ܘܡܒܪܘܟܐ ܘܡܗܠܘܠܐ ܘܡܪܡܪܘܡܐ ܩܐ ܡܪܝܐ ܐܠܗܐ. ܟܠ ܐܢܝ ܝܢܐ ܢܝܫܐ ܕܨܠܘܬܐ، ܐܢܝ ܡܢܕܝܢ̈ܐ ܕܦܝܫܝ ܥܒܝܕܐ. ܘܒܬ ܐܙܠܚ ܒܬ ܚܙܚ ܚܪܬܐ ܓܘ ܟܬܒܐ ܩܕܝܫܐ ܕܐܟܝ ܨܠܘܬܐ ܕܐܝܬܢ ܟܠ ܐܢܝ ܡܢܕܝܢ̈ܐ ܐܝܬ ܓܘܗ. ܘܐܘܦ ܙܐ ܓܘ ܛܟܣܐ ܕܥܕܬܢ ܪܒܐ ܓܗ̈ܐ ܟܠ ܐܢܝ ܬܚܡܢܝܬ̈ܐ، ܐܢܝ مفاهيم، ܐܢܝ concepts، ܐܢܝ ܪܢܝܐ ܐܝܬ ܓܘ ܨܠܘܬܐ. ܢܝܫܐ ܝܠܗ ܩܕ ܐܗܐ ܡܢܕܝ ܩܕܡܝܬܐ ܡܩܪܒܚ ܣܓܕܬܐ ܩܐ ܡܪܝܐ ܐܠܗܐ ܕܝܠܗ ܗܘ ܒܪܘܝܢ، ܗܘ ܡܪܢ، ܘܫܟܪܚ ܠܗ ܩܐ ܟܠ ܕܐܢܝ ܡܢܕܝܢ̈ܐ ܕܝܠܗ ܥܒܝܕܐ ܩܬܢ. ܒܘܬ ܕܐܗܐ ܘܡܫܒܚܚ ܠܗ، ܝܗܒܚ ܬܫܒܘܚܬܐ ܩܬܗ، ܘܡܩܠܣܚ ܠܗ، ܝܥܢܝ احترام، ܘܡܩܕܫܚ ܠܗ ܫܡܗ ܩܕܝܫܐ، ܘܡܒܪܟܚ ܠܗ، ܘܡܗܠܠܚ ܩܬܗ، ܝܥܢܝ ܡܚܙܚ ܚܕܘܬܢ ܩܐ ܕܐܗܐ ܡܢܕܝ ܕܝܠܗ ܥܒܝܕܢ، ܘܚܪܬܐ ܡܪܡܪܡܚ ܠܗ، ܓܪܘܣܚ ܠܗ، ܥܙܡܚ ܠܗ. ܐܗܐ ܝܠܗ. ܚܪܬܐ ܕܬܪܝ، ܐܓܗ ܛܠܒܚ ܡܢܗ ܦܘܚܠܐ ܘܗܝܪܬܐ ܘܫܘܙܒܐ، ܥܘܕܪܢܐ ܘܫܘܙܒܐ، ܝܥܢܝ ܗܝܪܬܐ ܘܦܪܩܬܐ. ܦܪܩ ܠܗ ܡܢ ܟܠ ܩܝܢܕܝܢܘܣ ܘܒܠܐ ܘܩܛܠܐ ܘܒܠܐ ܘܡܢ ܚܛܝܬܐ ܘܡܢ ܣܛܢܐ، ܡܢ ܓܘܪܒܐ. ܘܟܠ، ܘܛܠܒܚ ܡܢܗ ܟܠ ܣܢܝܩܘܝܬ̈ܐ ܪ̈ܘܚܢܝܐ ܘܦܓܪܢܝܐ، ܐܢܝ ܕܝܘܚ ܒܪܫܐ ܒܝܗ. ܪܒܐ ܨܦܝܝ. ܐܙܠܚ ܐܕܝܐ ܦܨܠܐ ܕܐܕܫ̈ܐ، ܝܢ أنواع، ܝܢ ܦܨܠܐ ܕܨܠܘܬܐ. ܐܝܬܢ ܨܠܘܬܐ ܚܕ ܦܨܠܐ ܝܠܗ، ܝܢ ܐܝܬܢ ܦܨܠܐ ܓܘܗ؟ ܨܠܘܬܐ ܝܠܗ ܬܪܝ ܦܨܠ̈ܐ. ܚܕ ܝܠܗ ܨܠܘܬܐ ܦܪܨܘܦܝܬܐ، ܕܟܠ ܐܢܫܐ ܗܘ ܓܢܗ ܒܝܠ ܓܢܗ ܒܝܠ ܐܠܗܐ ܨܠܝ ܠܗ. ܨܠܘܬܐ ܦܪܨܘܦܝܬܐ، ܘܠܐ ܝܠܗ ܬܘܚܡܬܐ ܒܚܕ ܚܘܪܙܐ، ܝܢ ܒܥܕܢܐ، ܝܢ ܒܕܘܟܐ، ܐܠܐ ܟܐ ܗܘܝܐ ܒܟܠ ܥܕܢܐ ܘܟܠ ܕܘܟܐ، ܐܝܢܐ ܗܪ ܒܗܝ ܥܕܢܐ ܒܚܒܫܐ ܝܠܗ ܠܟܠ ܐܢ ܢܝܫ̈ܐ ܕܨܠܘܬܐ ܕܡܘܕܟܪܐ ܠܢ. ܘܐܗܐ ܨܠܘܬܐ ܝܠܗ ܚܕܐ ܐܘܪܚܐ ܪܒܐ ܥܒܘܕܬܐ، ܡܪܬ ܟܪ، ܩܐ ܡܪܡܬܐ ܕܓܢܐ ܘܬܚܡܢܬܐ ܠܟܣ ܡܪܝܐ ܐܠܗܐ. ܣܒܒ ܐܡܝܪܢ ܩܕ ܨܠܘܬܐ ܝܠܗ ܡܪܡܬܐ ܕܓܢܐ ܘܬܚܡܢܬܢ ܠܡܪܝܐ، ܟܣ ܡܪܝܐ ܐܠܗܐ. ܘܐܗܐ ܨܠܘܬܐ ܦܪܨܘܦܝܬܐ ܕܟܠ ܡܢܢ ܨܠܝ ܠܗ ܒܗܡܙܡܢ ܕܓܢܗ. ܠܝܬܢ ܩܕܡ ܥܕܢܐ ܡܘܬܒܐ. ممكن ܗܘܝ ܚܕܟܡܐ ܟܬܝܒܐ ܝܢܐ، ܐܝܬܢ ܨܠܘܬ̈ܐ ܩܕ ܐܢܫܐ ܗܝܪܝ ܠܗ ܐܢܫܐ ܨܠܐ. ܐܢܐ ܒܬܟܪܐ ܝܬܘܢ ܡܘܫܝܪܝ ܡܢ ܓܘ ܕܗܘ ܟܬܒܘܢܐ ܕܢܘܡܪܐ ܕܬܠܝܦܘܢ ܕܡܪܥܝܬܐ، ܥܒܝܕܢ ܬܪܝ ܬܠܬܐ ܓܘ ܕܐܢܝ ܫܢ̈ܐ ܕܥܒܪܗ، ܝܥܢܝ ܚܡܫܐ ܐܫܬܐ ܫܢ̈ܐ ܥܒܝܕܐ ܚܕܬܐ. ܥܒܝܕܢ ܗܘܐ ܪܒܐ ܓܗ̈ܐ، ܐܝܬ ܗܘܐ ܚܕܐ ܨܠܘܬܐ ܥܒܝܕܢ ܗܘܐ ܡܢ ܓܢܝ، طبعا ܫܩܝܠܘܢ ܗܘܐ ܡܢ ܟܠ ܡܢ ܕܐܢܝ، ܐܢܝ ܗܢܐ ܕܨܠܘܬܐ ܡܘܕܝ ܝܢܐ، ܝܥܢܝ ܚܒܝܫܬܐ، ܡܘܬܒܢ ܗܘܐ ܚܕܐ ܨܠܘܬܐ ܩܕܡܬܐ ܘܕܒܪܫܐ. ܩܕܡ ܒܪܢܫܐ ܪܓܫ ܡܢ ܫܢܬܗ ܘܩܕܡ ܐܢܫܐ ܕܡܟ. ܡܘܬܒܢ ܗܘܐ ܩܕܡ ܒܠܫܢܐ ܚܕܬܐ ܥܒܝܕܢ ܗܘܐ ܚܕܐ ܨܠܘܬܐ، ܓܘܗ ܟܠ ܐܢܝ ܐܣܛܘܟܣ̈ܐ ܕܨܠܘܬܐ، عناصر ܕܨܠܘܬܐ. ܐܗܐ ܝܠܗ ܨܠܘܬܐ ܦܪܨܘܦܝܬܐ ܘܝܠܗ ܐܝܢ ܒܘܫ ܡܪܬ ܟܪ، ܣܒܒ ܡܢ ܠܒܐ ܕܐܢܫܐ ܦܠܛܐ ܝܠܗ. ܒܗܡܙܡܢ ܕܓܢܗ ܐܢܫܐ ܒܐܡܪ ܠܗ. ܦܒܘܬ ܕܐܗܐ ܒܘܫ ܙܘܕܐ ܡܪܘܡܐ ܝܠܗ ܓܢܗ ܠܡܪܝܐ ܐܠܗܐ. ܡܒܪܘܝܐ ܝܠܗ ܗܘ ܐܣܘܪܐ ܥܡܘܩܐ ܪܙܢܝܐ ܒܝܠܗ ܘܒܝܠ ܐܠܗܐ. ܚܪܬܐ ܐܝܬܢ ܦܨܠܐ ܕܬܪܝ ܨܠܘܬܐ، ܐܝ ܕܝܠܗ ܒܘܫ ܙܘܕܐ ܝܕܝܥܬܐ ܩܐ ܟܠܢ، ܝܠܗ ܨܠܘܬܐ ܟܢܘܫܝܝܬܐ، جماعية. ܘܐܝܐ ܨܠܘܬܐ ܟܢܘܫܝܝܬܐ ܝܠܗ ܗܝ ܨܠܘܬܐ ܕܝܠܗ ܡܩܘܝܣܬܐ، ܝܥܢܝ ܚܘܕܬܐ، ܒܚܕ ܥܕܢܐ ܘܒܕܘܟܐ ܡܬܘܚܡܐ، ܝܥܢܝ معينين. ܘܒܚܕ ܚܘܪܙܐ، ܐܝܬܠܗ ܚܕ ܚܘܪܙܐ، program، ܡܘܬܒܐ ܡܩܕܡ ܥܕܢܐ. ܕܓܘ ܚܕܟܡܐ ܥܕܬ̈ܐ، ܝܥܢܝ ܥܕܬ̈ܐ، ܟܐ ܗܘܐ ܣܬܝܬܐ، ܝܥܢܝ ثابت، ܡܘܬܒܐ ܝܠܗ ܩܕܡ ܥܕܢܐ ܪܒܐ ܥܕܢܐ، ܘثابت ܝܠܗ، ܐܘܢ ܝܠܗ. ܘܟܐ ܦܐܫ ܩܪܝܐ ܛܟܣܐ ܝܢ ܠܝܬܘܪܓܝܐ. ܠܫܢܐ ܕܝܢ ܛܟܣܐ، ܠܫܢܐ ܕܝܘܪܘܦܢܝܐ ܟܠ ܫܩܝܠܘܢ ܡܢ ܠܫܢܐ ܝܘܢܝܐ ܠܝܬܘܪܓܝܐ. ܒܠܟܐ ܫܡܝܥܐ ܝܬܘܢ ܐܗܐ ܚܒܪܐ. ܘܐܗܐ ܨܠܘܬܐ ܟܐ ܦܝܫܐ ܐܡܝܪܬܐ ܝܢ ܙܡܝܪܬܐ. ܟܐ ܐܡܪܝ ܠܗ ܟܢܘܫܝܝܬܐ ܝܠܗ ܡܘܕܠ، ܝܢ ܟܐ ܐܡܪܝ ܠܗ ܡܪܐ ܬܢܘܝܐ، ܝܢ ܙܡܪܐ ܟܐ ܙܡܪܝ ܠܗ ܒܐܘܙ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܐܝܬܠܗ ܗܢܐ. ܐܗܐ ܝܠܗ ܨܠܘܬܐ ܟܢܘܫܝܝܬܐ. ܘܐܗܐ ܠܐܟܐ ܗܘܝܐ ܛܟܣܐ. ܛܟܣܐ ܝܠܗ ܗܘ program ܕܦܝܫܐ ܝܠܗ ܡܘܬܒܐ ܩܡ ܪܒܐ ܫܢ̈ܐ، ܒܦܪܝܫܘܬܐ ܓܘ ܕܐܢܝ ܥܕܬ̈ܐ ܕܩܪܩܪܚ ܠܗ ܥܕܬ̈ܐ ܛܟܣܝ̈ܐ، ܣܒܒ ܐܝܬܠܗܘܢ ܛܟܣܐ ܡܘܬܒܐ ܩܡ ܥܕܢܐ ܘܣܬܝܬܐ، ثابت. ܕܓܪܓ ܓܘ ܨܠܘܬܐ ܟܢܘܫܝܝܬܐ، ܟܢܘܫܝܐ ܟܠܗ جماعة ܕܝܠܗ ܨܠܘܝܐ ܬܒܥ ܠܗ، ܬܒܥ ܗܘ program. ܐܝܢܐ ܓܘ ܚܕܟܡܐ ܥܕܬ̈ܐ ܟܐ ܗܘܐ ܣܬܝܬܐ ܘܟܐ ܦܐܫ ܩܪܝܐ ܛܟܣܐ، ܝܥܢܝ ܬܘܪܓܡܪܝ. ܐܝܢܐ ܓܘ ܚܕܟܡܐ ܥܕܬ̈ܐ ܐܚܪ̈ܢܐ، ܠܝܬ، ܟܐ ܦܐܫ ܡܘܬܒܐ ܗܪ ܗܘ ܥܕܢܐ ܩܡ ܕܗܘ ܨܠܘܬܐ، ܐܢ ܡܫܬܐܠܢ̈ܐ ܟܗܢ̈ܐ ܝܠܗ ܘܟܠ ܐܢ ܕܝܢܐ ܡܢܗ، ܡܬܝ ܐܡܪܝ ܐܕܝܘܡ program ܕܝܢ ܕܚܒ ܥܒܕܚ ܩܪܚ ܡܢ ܦܠܢ ܡܢܕܝ ܕܘܟܬܐ ܡܢ ܟܬܒܐ ܩܕܝܫܐ، ܒܐܡܪܚ ܦܠܢ ܙܡܪܬܐ ܒܙܡܪܚ، ܦܠܢ ܡܙܡܘܪܐ ܒܐܡܪܚ، ܠܐ ܚܘܬܡܐ. ܓܘ ܕܐܢܝ ܥܕܬ̈ܐ ܠܐ ܛܟܣܝ̈ܐ ܟܐ ܩܪܚ ܠܗ. ܣܒܒ ܠܝܬ ܠܗܘܢ ܛܟܣܐ ثابت ܣܬܝܬܐ ܡܘܬܒܐ ܩܡ ܥܕܢܐ. ܘܐܢܝ ܝܢܐ ܝܕܥܝܬܘܢ ܥܕܬ̈ܐ ܟܠܗ ܐܘܢܓܠܝ̈ܐ، ܦܪܣܒܝܬܪܝ̈ܐ، ܟܠ ܐܢܝ ܥܕܬ̈ܐ ܚܕܬ̈ܐ ܕܝܢܐ. ܐܗܐ ܝܠܗ، ܐܝܢܐ ܐܢܝ ܬܪܝ ܦܨܠ̈ܐ ܕܨܠܘܬܐ. ܚܪܬܐ ܒܐܬܚ ܐܓܝ، okay، ܚܙܚ ܨܠܘܬܐ ܓܘ ܟܬܒܐ ܩܕܝܫܐ. ܥܬܝܩܬܐ ܘܚܕܬܐ، ܚܪܬܐ ܓܘ ܥܕܬܐ ܘܒܦܪܝܫܘܬܐ ܥܕܬܐ ܕܝܢ. ܕܐܟܝ ܝܠܗ ܨܠܘܬܐ ܓܘ ܟܬܒܐ ܩܕܝܫܐ؟ ܓܘ ܥܬܝܩܬܐ، ܡܠܝܐ ܝܠܗ ܥܬܝܩܬܐ ܡܢ ܨܠܘܬ̈ܐ. ܘܣܗܡܐ ܓܘܪܐ ܕܝܗ ܝܢܐ ܨܠܘܬ̈ܐ ܦܪܨܘܦܝ̈ܐ. ܦܝܫܐ ܝܢܐ ܐܡܝܪ̈ܐ ܡܢ ܚܕ ܦܪܨܘܦܐ، ܒܚܕ ܥܕܢܐ، ܩܐ ܚܕ مناسبة، ܒܣܒܒ ܚܕ ܡܢ ܩܘܡܬܐ ܕܝܠܗ ܗܘܝܬܐ، ܘܚܙܚ ܠܗ ܢܝܚܐ ܢܝܚܐ. ܡܠܝܐ ܝܠܗ ܟܬܒܐ ܩܕܝܫܐ. ܐܢܐ ܫܩܠ ܠܝ ܚܕܟܡܐ، ܐܝܢܐ ܚܙܐ ܠܝ ܝܥܢܝ ܐܝܬ ܗܘܐ ܒܠܟܐ 100، 100 ܗܢܐ ܙܘܕܐ. ܠܐ ܡܨܚ ܟܠܗ ܐܡܪܚ ܗܘܐ ܠܗ. ܫܩܠ ܠܝ ܚܕܟܡܐ ܕܐܢܝ ܓܘ ܒܝܠܝ. ܩܕܡܝܬܐ ܝܠܗ ܨܠܘܬܐ ܕܡܠܟܝܙܕܩ، ܐܝܡܢ ܕܕܥܪܗ ܐܒܪܗܡ ܡܢ ܕܗܘ ܗܢܐ ܕܝܗܘܐ ܚܝܫܐ، ܘܫܩܝܠܐ ܠܗ ܐܢ ܡܢܕܝܢ̈ܐ ܕܝܗܘܐ ܓܢܝܒܐ ܡܢ ܒܪܘܢܐ ܕܐܚܘܢܗ ܠܘܛ، ܡܠܟܐ ܐܚܪܢܐ ܕܝܗܘܐ ܬܡܐ، ܘܕܥܪܗ ܓܠܘܒܐ ܒܚܝܠܐ ܕܡܪܝܐ ܐܠܗܐ، ܗܘ ܠܝܬ ܗܘܐ ܠܗ ܪܒܐ ܚܝܠܐ. ܐܢ ܡܠܟ̈ܐ ܕܝܗܘܐ ܗܕܐ ܡܢܝܗܝ ܐܢܝ ܒܘܫ ܚܝܠܢ̈ܐ ܝܗܘܐ ܡܢܗ ܪܒܐ. ܐܝܢܐ ܒܚܝܠܐ ܕܡܪܝܐ ܐܠܗܐ ܡܨܝ ܠܗ ܩܕ ܓܠܒ ܗܘܐ ܠܗܘܢ، ܡܕܥܪ ܗܘܐ ܠܗ ܗܩܘܬܐ ܕܝܗܘܐ ܐܢܝ، ܡܣܒܒ ܙܠܝܡܐ ܝܗܘܐ ܐܢܝ، ܗܩܘܬܐ ܕܝܗ ܝܗܘܐ، ܡܘܕܥܪܐ ܠܗ ܗܩܘܬܐ، ܦܠܝܛ ܠܗ ܠܩܕܡܬܗ ܒܐܡܪܐ ܝܠܗ، ܚܙܚ ܠܗ ܓܘ ܒܪܝܬܐ 14:19. ܓܘ ܒܪܝܬܐ 14:19، ܒܚܙܝܐ ܝܘܚ ܗܕܟܐ ܝܠܗ ܒܐܡܪܐ. ܩܡ ܩܪܢ ܩܕܡ ܥܕܢܐ، ܘܦܠܝܛ ܠܗ ܡܠܟܐ ܕܣܕܘܡ ܠܩܕܡܝܘܬܗ ܒܬܪ ܕܕܥܪܗ ܡܢ ܡܚܝܬܐ ܠܟܕܪܠܥܘܡܪ ܘܠܡܠܟ̈ܐ ܕܥܡܗ، ܐܢܝ ܕܝܗܘܐ ܫܩܝܠܐ ܡܢܕܝܢ̈ܐ ܕܠܘܛ، ܠܪܘܠܐ ܕܫܘܐ ܕܝܠܗ ܪܘܠܐ ܕܡܠܟܐ، ܘܡܠܟܝܙܕܩ ܡܠܟܐ ܕܫܠܡ، ܡܠܟܐ ܕܫܠܡܐ، ܦܘܠܛ ܠܗ ܠܚܡܐ ܘܚܡܪܐ، ܘܗܘ ܟܗܢܐ ܝܗܘܐ ܠܐܠܗܐ ܥܠܝܐ، ܘܒܘܪܟ ܠܗ ܘܐܡܝܪܗ: ܒܪܝܟܐ ܝܠܗ ܐܒܪܗܡ، ܐܒܪܡ ܕܐܠܗܐ ܥܠܝܐ، ܡܪܝܐ ܕܫܡܝܐ ܘܐܪܥܐ، ܘܒܪܝܟܐ ܝܠܗ ܐܠܗܐ ܥܠܝܐ، ܣܘܦܝ ܠܗ ܕܫܡܢܘܟ ܒܐܝܕܘܟ. ܘܝܗܒܠ ܠܗ ܐܠܗ ܡܥܣܪ̈ܐ ܡܢ ܟܠ ܐܒܪܗܡ. ܐܗܐ ܨܠܘܬܐ ܟܪܝܬܐ ܕܒܪܟܬܐ ܕܐܠܗܐ ܩܐ ܕܐܗܐ ܡܢܕܝ ܕܥܒܝܕ ܠܗ ܐܒܪܗܡ، ܐܡܝܪܐ ܠܗ ܐܘܐ ܡܠܟܝܙܕܩ ܕܝܗܘܐ ܚܕ ܟܗܢܐ، ܕܒܐܡܪܐ ܝܠܗ ܟܬܒܐ ܩܕܝܫܐ، ܗܝܟ ܐܢܫܐ ܠܐ ܝܕܥ ܗܘܐ ܡܢܝ ܝܗܘܐ ܒܒܗ ܘܡܐܝܟܐ ܝܗܘܐ. ܘܫܡܗ ܙܐ ܪܒܐ غريب، ܐܡܪܐ ܝܠܗ ܚܪܬܐ ܦܘܠܘܣ ܫܠܝܚܐ ܩܡ ܐܡܪܐ، ܫܡܗ ܙܐ ܪܒܐ ܢܘܟܪܝܐ، ܡܠܟܐ ܕܫܠܡܐ. Okay. ܕܘܟܬܐ، ܕܐܢ ܕܘܟܬܐ، ܗܝܟ ܕܘܟܬܐ. ܦܒܘܬ ܕܐܗܐ ܦܝܫܠܗ ܦܘܪܡܝܬܐ ܩܕ ܐܗܐ ܡܠܟܝܙܕܩ ܝܗܘܐ ܡܪܢ ܝܫܘܥ ܡܫܝܚܐ ܓܢܗ، ܗܝ ܥܕܢܐ ܐܬܝܐ ܓܘ ܕܐܗܐ ܐܝܟ ܦܪܨܘܦܐ، ܦܠܝܛ ܠܗ ܩܡ ܐܒܪܗܡ ܘܐܗܐ ܡܢܕܝ ܥܒܝܕ ܠܗ. ܘܡܘܩܪܒ ܠܗ ܠܐ ܡܐܟ ܟܗܢ̈ܐ ܕܙܒܢܐ ܕܝܗ ܕܡܩܪܒܝ ܗܘܘ ܕܒܚ̈ܐ ܡܘܩܕ̈ܐ، ܝܥܢܝ ܚܝܘܢ̈ܐ ܡܘܩܕ̈ܐ، ܐܝܢܐ ܡܘܩܪܒ ܠܗ ܠܚܡܐ ܘܚܡܪܐ. ܚܕ ܡܢܕܝ ܝܗܘܐ ܢܘܟܪܝܐ ܠܒܕܪ ܡܢ ܕܗܝ ܥܕܢܐ ܘܡܢ ܕܗܝ ܕܘܟܐ. ܚܕ ܥܕܬ ܕܠܝܬ ܗܘܐ ܒܗܝ ܥܕܢܐ ܘܒܗܝ ܕܘܟܐ. Okay؟ ܡܠܟܐ. ܐܝܢܐ ܐܚܢܢ ܐܕܝܐ ܠܐܟܐ ܝܠܗ ܐܗܐ ܨܠܘܬܗ ܐܦܢ ܟܪܝܬܐ ܐܝܢܐ ܪܒܐ. ܒܪܝܟܐ ܝܠܗ ܐܒܪܡ ܕܐܠܗܐ ܥܠܝܐ، ܡܪܐ ܕܫܡܝܐ ܘܐܪܥܐ. ܐܠܗܐ ܥܠܝܐ ܡܪܐ ܕܫܡܝܐ ܘܐܪܥܐ. ܘܒܪܝܟܐ ܝܠܗ ܐܠܗܐ ܥܠܝܐ ܣܘܦܝ ܠܗ ܕܫܡܢܘܟ ܒܐܝܕܘܟ، ܐܡܝܪܗ ܩܐ ܐܒܪܗܡ. ܐܠܗܐ ܣܘܦܝܐ ܝܠܗ ܒܐܝܕܘܟ. ܐܝܕܢ ܡܘ ܥܒܕ ܠܗ ܡܠܟܝܙܕܩ؟ ܒܘܪܟ ܠܗ ܐܠܗܐ ܘܫܟܪ ܩܐ ܕܐܗܐ ܡܢܕܝ ܕܥܒܝܕ ܠܗ، ܘإعلان ܥܒܝܕ ܠܗ ܘܡܘܕܥ ܠܗ ܩܕ ܐܠܗܐ ܣܘܦܝ ܠܗ ܐܢ ܕܫܡܢ̈ܐ ܒܐܝܕ ܐܒܪܗܡ، ܩܕ ܐܒܪܗܡ ܠܐ ܝܗܘܐ ܒܚܝܠܐ ܕܓܢܗ. ܦܓܘ ܕܐܗܐ ܨܠܘܬܐ ܟܪܝܬܐ ܐܝܬܢ ܒܪܟܬܐ ܕܡܪܝܐ ܘܫܟܪܬܐ ܩܐ ܡܪܝܐ ܘܡܕܥܬܐ ܕܓܢܒܪܘܬܐ ܕܡܪܝܐ ܐܠܗܐ، ܚܝܠܐ ܕܡܪܝܐ ܐܠܗܐ. Okay؟ ܐܗܐ ܚܕ ܛܘܦܣܐ ܝܠܗ ܕܨܠܘܬܐ. ܚܪܬܐ ܐܝܬܠܢ ܓܘ ܡܢܕܪܫ ܣܦܪܐ ܕܒܪܝܬܐ 15:2، 3، ܐܝܬܠܢ ܨܠܘܬܐ ܕܐܒܪܗܡ ܓܢܗ ܕܝܠܗ ܨܠܘܝܐ. ܒܪܝܬܐ 15:2. ܩܪܢ ܡܢ ܫܪܝܬܐ. ܒܬܪ ܕܐܢܝ ܩܨܬ̈ܐ ܗܘܐ ܠܗ ܚܒܪܐ ܕܡܪܝܐ ܠܐܒܪܗܡ ܒܚܙܘܐ ܒܐܡܪܐ: ܠܐ ܙܕܥܬ ܐܒܪܗܡ، ܐܢܐ ܝܘܢ ܡܛܠܐ ܩܬܘܟ، ܗܩܘܟ ܓܘܪܐ ܪܒܐ. ܘܐܡܝܪܗ ܐܒܪܗܡ: ܝܐ ܡܪܝܐ ܐܠܗܐ، ܡܘܕܝ ܒܕ ܝܗܒܠ ܠܝ ܘܐܢܐ ܒܐܙܠܐ ܝܘܢ ܕܠܐ ܙܪܥܐ؟ ܘܝܪܘܬܐ ܕܒܝܬܝ ܝܠܗ ܐܗܐ ܕܪܡܣܘܩܝܐ ܐܠܝܥܙܪ. ܘܐܡܝܪܗ ܐܒܪܗܡ: ܗܐ ܐܠܝ ܠܐ ܝܗܒܠ ܠܘܟ ܙܪܥܐ، ܘܗܐ ܒܪܘܢܐ ܕܒܝܬܝ ܒܪܝܬ ܝܠܗ. ܘܗܐ ܚܒܪܐ ܕܡܪܝܐ ܐܠܗ ܒܐܡܪܐ، ܚܪܬܐ ܐܠܗܐ ܓܘܘܒ ܠܗ. ܐܒܪܗܡ ܨܠܘܝܐ ܨܠܘܬܐ ܟܪܝܬܐ ܩܐ ܡܪܝܐ ܐܠܗܐ، ܐܡܪܐ ܝܠܗ: ܝܐ ܡܪܝܐ، ܕܓܘ ܚܕܟܐ ܫܟܝܬܐ، ܠܐ؟ ܝܐ ܡܪܝܐ ܐܠܗܐ، ܐܡܪܐ ܐܢܐ ܡܘ ܥܒܕ ܠܘܟ ܩܬܝ؟ ܐܢܐ ܠܝܬ ܠܝ ܗܠ ܐܕܝܐ ܚܕ ܙܪܥܐ، ܠܝܬ ܗܘܐ ܠܝ ܒܪܘܢܐ، ܘܐܢܐ ܒܕ ܝܪܬ ܠܝ ܐܘܐ ܗܢ ܓܘܠܡܐ ܕܝܝ ܕܪܡܣܘܩܝܐ ܕܝܠܗ ܚܕ ܢܘܟܪܝܐ، ܘܕܠܐ ܝܕܥ ܠܘܟ، ܘܣܓܕܢ ܨܢܡ ܚܕ ܐܠܝܥܙܪ ܫܡܗ. ܦܠܐ ܩܡ ܝܗܒܬ ܠܝ ܚܕ ܙܪܥܐ. ܐܝܟ ܩܘܠ ܠܗ ܗܘܐ ܡܪܝܐ ܐܠܗܐ ܩܐ ܐܒܪܗܡ، ܐܝܡܢ ܕܥܒܪ ܘܐܡܝܪܗ: ܒܥܒܕܢ ܡܢ ܙܪܥܘܟ ܡܚܝܙܐ ܕܝܡܐ ܒܗܘܝ ܪܒܐ. ܐܡܪܐ ܝܠܗ: ܟܐ ܝܠܗ ܝܐ ܡܪܝܐ، ܐܝܟ ܫܟܝܬܐ ܒܫܟܝܐ، ܐܝܢܐ ܡܘ؟ ܒܚܕ ܦܨܠܐ ܪܒܐ ܡܟܝܟܐ. ܠܐ ܝܠܗ ܚܕ ܓܣܘܪܐ ܡܪܝܐ ܐܠܗܐ. ܦܐܗܐ ܝܗܘܐ ܐܘܦ ܝܠܗ ܚܕ ܨܠܘܬܐ. ܙܐ ܟܡܐ ܟܪܝܬܐ ܝܠܗ، ܐܝܢܐ ܪܒܐ ܡܥܢܝܐ ܡܚܙܘܝܐ ܝܠܗ ܪܓܫܝܬܐ ܘܪܥܫܝܬܐ ܕܐܒܪܗܡ ܩܐ ܡܪܝܐ ܐܠܗܐ. ܡܪܘܡܐ ܝܠܗ ܓܢܗ ܡܪܝܐ ܐܠܗܐ، ܐܝ ܡܪܢ ܐܒܪܗܡ ܟܣ ܡܪܝܐ، ܝܐ ܡܪܝܐ، ܐܡܪܐ ܠܐ ܥܒܕ ܠܘܟ ܩܬܝ. ܗܡܙܘܡܐ ܝܠܗ ܡܪܝܐ ܐܠܗܐ. ܚܪܬܐ ܐܝܬܠܢ ܨܠܘܬܐ ܕܦܪܦܠܬܐ ܕܐܒܪܗܡ ܒܘܬ ܣܕܘܡ ܘܥܡܘܪܐ. ܐܝܐ ܐܝ ܚܕܟܐ ܝܪܝܟܬܐ ܝܠܗ ܘܐܝܬܢ ܨܠܘܬ̈ܐ ܪܒܐ ܝܪܝܟ̈ܐ ܐܚܪ̈ܢܐ ܒܐܬܝ. ܓܘ 18، ܓܗܪ ܒܪܝܬܐ ܡܢܕܪܫ 18، 18، 23، 33. 18، ܡܥܢܝܐ ܝܘܕ ܚܝܬ، okay. 23. ܘܩܘܪܒܢ ܐܒܪܗܡ ܘܐܡܝܪܗ: ܐܘܦ ܒܬ ܬܠܩܬ ܙܕܝܩܐ ܥܡ ܒܝܫܐ؟ ܒܩܘܪܐ ܩܐ ܡܪܝܐ، ܝܥܢܝ ܬܠܩܬ ܠܗ ܐܢܫܐ ܨܦܝܝ ܡܢ ܕܗܘ، ܩܐ ܒܘܬ ܕܗܘ ܒܝܫܐ؟ ܗܝ ܒܘܬ ܡܘ؟ ܣܕܘܡ ܘܥܡܘܪܐ، ܐܝܓܗ ܕܐܠܗܐ ܒܥܐ ܠܗ ܩܕ ܡܚܪܩ ܗܘܐ ܣܕܘܡ ܘܥܡܘܪܐ. ܩܘܡܐ ܐܝܬ 50 ܙܕܝܩ̈ܐ ܒܓܘܗ ܕܡܕܝܢܬܐ. ܐܘܦ ܒܬ ܬܠܩܬ ܘܠܐ ܫܒܩܬ ܠܕܘܟܬܐ ܒܘܬ ܚܛܪ ܕ50 ܙܕܝܩ̈ܐ ܕܝܢܐ ܓܘܗ؟ ܐܡܪܐ ܝܠܗ ܩܐ ܡܪܝܐ، ܗܡܙܘܡܐ ܝܠܗ ܡܪܝܐ. ܚܣ ܠܘܟ ܡܢ ܠܥܒܕܐ ܐܝܟ ܕܐܗܐ ܫܘܠܐ، ܠܡܡܝܘܬܐ ܙܕܝܩܐ ܥܡ ܒܝܫܐ، ܘܕܗܘܐ ܙܕܝܩܐ ܐܝܟ ܒܝܫܐ. ܚܣ ܠܘܟ. ܕܝܢܐ ܕܟܠܗ ܐܪܥܐ ܠܐ ܥܒܕ ܗܩܘܬܐ؟ ܘܐܡܝܪܗ ܡܪܝܐ: ܐܢ ܡܫܟܚܢ ܒܣܕܘܡ. ܘܫܪܘܝܐ ܝܠܗ ܐܓܗ ܡܪܝܐ ܓܘܘܒ. ܚܙܝ ܐܘܦ ܨܠܘܬܐ ܕܐܚܢܢ ܨܠܚ ܠܗ ܦܪܨܘܦܐܝܬ، ܐܢ ܐܚܢܢ ܗܘܚ ܗܫܝܪ، ܐܝܬܢ ܚܕ ܦܨܠ ܓܘ ܨܠܘܬܐ، ܐܝܬܢ ܚܕܟܡܐ ܥܕܢܬ̈ܐ ܕܡܪܝܐ ܗܡܙܡ ܡܢܢ. ܗܠܒܬ ܠܐ ܗܡܙܡ ܗܕܟܐ ܒܩܠܐ ܐܝܟ ܕܝܠܗ ܡܢ ܐܒܪܗܡ ܗܡܙܘܡܐ، ܐܝܢܐ ܒܗܡܙܡ ܓܘ ܬܚܡܢܝܬ̈ܢ. ܘܐܗܐ ܝܠܗ ܡܬܒܩܝܢܘܬܐ، تأمل. ܝܥܢܝ ܚܕ ܡܢ phase، ܝܥܢܝ ܡܢ مراحل ܨܠܘܬܐ، ܐܝܡܢ ܐܢܫܐ ܪܒܐ ܨܠܐ، ܗܘܐ ܠܗ ܢܣܝܢܐ ܪܒܐ ܒܨܠܘܬܐ، ܪܒܐ ܓܗ̈ܐ ܒܬ ܪܓܫ ܩܕ ܐܠܗܐ ܕܘܠܗ ܗܡܙܘܡܐ ܩܬܗ ܗܝܓܗ. ܠܐ ܝܠܗ ܒܣ ܗܘ ܗܡܙܘܡܐ ܡܢ ܡܪܝܐ، ܐܝܢܐ ܐܠܗܐ ܕܘܠܗ ܗܡܙܘܡܐ ܩܬܗ. ܒܬ ܡܛܐ ܠܕܐܝܐ ܕܪܓܐ، ܒܬ تأمل ܗܘܐ. ܐܝܐ ܕܝܢ ܡܕܝܬܚܘܢ. ܐܠܗܐ ܒܬ ܗܡܙܡ ܩܬܢ، ܒܬ ܡܕܥܝܢ ܪܒܐ ܡܢܕܝܢ̈ܐ، ܒܬ ܕܪܐ ܓܘ ܚܝܠܢ، ܓܘ ܗܘܢܢ، ܓܘ ܬܚܡܢܬܢ. ܒܬ ܫܡܥܚ ܩܠܐ ܕܡܪܝܐ ܪܙܢܝܐ، سري. ܗܠܒܬ ܐܝܐ ܒܥܝܐ ܠܗ ܚܕ مرحلة ܪܒܐ متقدمة ܝܠܗ ܕܨܠܘܬܐ. ܐܝܬܠܗܘܢ ܐܢ ܪ̈ܒܢܐ ܘܐܢܫ̈ܐ ܕܝܢܐ ܚܝܘܬܝܗܝ ܪܒܐ ܗܢܐ ܓܘ ܨܠܘܬܐ ܨܠܝ ܗܢܐ ܝܗܒܝ ܗܘܘ ܗܕܟܐ ܡܢܕܝܢ̈ܐ. ܦܡܪܝܐ ܗܡܙܘܡܐ ܝܠܗ ܩܐ ܐܒܪܗܡ. ܘܐܗܐ ܝܠܗ ܚܕ ܛܘܦܣܐ ܕܐܗܐ ܨܠܘܬܐ ܕܓܘܗ ܐܘܦ ܗܡܙܡܢ ܕܡܪܝܐ ܐܠܗܐ ܩܬܗ. ܠܐ ܐܙܠܢ ܒܬܪܗ ܩܪܢ ܣܒܒ ܝܪܝܟܬܐ. ܚܪܬܐ ܐܝܬܠܢ ܛܘܦܣܐ ܐܚܪܢܐ ܓܘ ܥܬܝܩܬܐ، ܝܠܗ ܪܝܓܐ ܕܐܒܪܗܡ، ܐܝܡܢ ܕܝܠܗ ܫܕܘܪܗ ܩܕ ܐܙܠ ܠܒܝܬ ܢܗܪܝܢ ܡܢ فلسطين، ܩܕ ܡܝܬܐ ܛܠܝܒܬܐ ܒܟܬܐ ܩܐ ܒܪܘܢܗ ܐܝܣܚܩ، ܡܢ ܒܢܝ̈ ܒܝܬܐ ܕܒܒܗ ܘܣܒܗ، ܓܘ ܬܝܡܢ ܕܒܝܬ ܢܗܪܝܢ، ܐܝܟ ܐܘܪ، ܐܝܡܢ ܕܝܠܗ ܒܪܚܫܐ ܐܗܐ ܪܝܓܐ، ܡܢ ܩܕܡ ܡܛܐ ܬܡܐ، ܨܠܘܝܐ ܝܠܗ ܚܕ ܨܠܘܬܐ ܐܗܐ ܪܝܓܐ ܕܐܒܪܗܡ. ܘ24، 12. ܒܐܡܪܐ ܝܠܗ: ܘܐܡܝܪܗ، ܝܥܢܝ ܗܘ ܪܝܓܐ، ܝܐ ܡܪܝܐ ܐܠܗܐ ܐܓܝ ܐܒܪܗܡ، ܐܠܗܐ ܕܐܓܝ ܐܒܪܗܡ، ܡܬܦܩ ܦܪܦܘܠܐ ܝܘܢ ܒܝܘܟ ܩܡܝ ܐܕܝܘܡ ܝܘܡܐ، ܘܥܒܘܕ ܫܦܩܬ ܥܡ ܐܓܝ ܐܒܪܗܡ. ܗܐ ܐܢܐ ܒܟܠܝܐ ܝܘܢ ܥܠ ܥܝܢܐ ܕܡܝ̈ܐ، ܘܒܢܬ̈ܐ ܕܐܢܫ̈ܐ ܕܡܕܝܢܬܐ ܒܦܠܛܐ ܠܓܪܫܐ ܡܝ̈ܐ، ܘܗܘܝܐ ܚܡܬܐ ܕܐܡܪܢ ܐܠܗ ܕܡܟܦ ܬܠܡܬܟ ܘܫܬܢ، ܘܐܡܪܐ ܫܬܝ، ܘܒܓܡܠܘܟ ܒܬ ܡܫܬܝܢ، ܐܠܐ ܦܪܝܫܐ ܝܘܬ ܩܐ ܪܝܓܘܟ، ܩܐ ܐܝܣܚܩ. ܘܒܗܝ ܒܬ ܝܕܥܢ ܕܥܒܝܕܐ ܝܘܬ ܫܦܩܬ ܥܡ ܐܓܝ. ܨܠܘܬܐ ܕܪܝܓܐ، ܨܠܘܝܐ ܝܠܗ ܗܘ ܪܝܓܐ ܡܢ ܩܕܡ ܡܛܐ ܡܕܝܢܬܐ، ܗܘ ܐܝܬ ܗܘܐ ܠܗ ܚܕ ܘܓܒܘܬܐ، ܚܕ وظيفة ܚܫܐ ܗܘܐ ܠܗ، ܩܕ ܚܙܐ ܚܕ ܒܪܬܐ ܩܐ ܗܢܐ، ܩܐ ܐܝܣܚܩ، ܡܢ ܒܝܬܘܬܐ ܕܒܒܐ ܕܐܒܪܗܡ. ܦܡܢ ܩܕܡ ܡܛܐ ܠܡܕܝܢܬܐ، ܨܠܘܝܐ ܝܠܗ، ܒܐܡܪܐ ܒܚܙܝܐ ܝܠܗ ܡܢ ܪܚܩܐ ܩܕ ܒܢܬ̈ܐ ܕܘܠܗ ܐܝܬܢ ܠܒܝܪ ܕܡܝ̈ܐ، ܝܥܢܝ ܡܝ̈ܐ ܠܒܠܝ ܩܐ ܡܕܝܢܬܐ. ܨܠܘܝܐ ܒܐܡܪܐ ܝܐ ܡܪܝܐ ܕܥܒܕ ܠܝ ܩܕ ܗܘܝܐ ܗܣܢܝ ܐܢ ܫܘܠܐ ܕܝܝ، ܐܬ ܡܬܦܩ ܒܝܝ ܐܝ ܒܪܬܐ ܕܐܢܬ ܒܥܝܬ ܠܗ ܩܕ ܐܢܐ ܠܒܠܢ ܠܗ ܩܐ ܐܝܣܚܩ ܒܪܘܢܐ ܕܐܓܝ ܐܒܪܗܡ. ܦܒܐܡܪܐ ܝܠܗ ܝܐ ܡܪܝܐ، ܒܣ ܫܒܘܩ ܗܕܟܐ ܐܝ ܒܪܬܐ ܕܐܢܐ ܚܙܢ ܠܗ ܩܕܡܝܬܐ ܘܐܡܪܢ ܩܬܗ ܗܒܠܝ ܫܬܢ، ܐܡܪܐ ܗܐ ܫܬܝ ܘܡܫܬܝܢ ܐܘܦ ܓܡܠܝ ܡܫܬܝܐ ܠܗ، ܐܝܢ ܐܢܐ ܝܕܥܢ ܩܕ ܐܝܢ ܐܢܬ ܓܘܒܝܐ ܝܘܬ ܩܐ ܐܓܝ. وبالفعل ܗܪ ܗܕܟ ܗܘܝܐ ܝܠܗ. ܦܨܠܘܝܐ ܝܠܗ ܪܝܓܐ ܒܛܠܒܐ ܝܠܗ ܐܗܐ ܡܢܕܝ. ܨܠܘܬܐ ܦܠܛܬܐ ܡܢ ܠܒܗ، ܒܕܘܙ ܕܗܘ ܪܝܓܐ، ܡܢ ܠܒܗ، ܡܢ ܡܫܬܩܘܬܗ، ܡܢ ܣܢܝܩܘܬܐ ܕܐܝܬܠܗ، ܠܐ؟ ܐܝܐ ܝܠܗ ܨܠܘܬܐ ܪܒܐ ܚܝܠܢܬܐ ܕܐܢܫܐ ܨܠܝ ܠܗ. ܚܪܬܐ ܐܝܬܠܢ ܨܠܘܬܐ ܕܦܪܦܠܬܐ ܕܝܥܩܘܒ ܐܓܗ. ܡܢܕܪܫ ܓܘ ܒܪܝܬܐ 32:10. ܡܪܝܐ ܐܡܝܪܗ ܐܠܝ: ܕܘܪ ܠܐܪܥܘܟ ܘܠܐܘܓܓܘܟ، ܐܝܘܐ ܝܥܩܘܒ ܒܐܡܪܐ، ܘܒܬ ܥܒܕܢ ܛܒܬܐ ܥܡܘܟ. ܒܨܘܪܐ ܝܘܢ ܡܢ ܟܠ ܪ̈ܚܡܐ ܘܡܢ ܟܠܗ ܣܪܣܬܘܬܐ ܕܥܒܝܕܐ ܝܘܬ ܥܡ ܪܝܓܘܟ. ܝܥܩܘܒ ܒܐܡܪܐ ܝܠܗ ܩܐ ܡܪܝܐ ܐܠܗܐ ܨܠܘܝܐ: ܣܒܒ ܕܒܚܘܛܪܝ ܥܒܪܝ ܐܗܐ ܝܘܪܕܢܢ، ܘܐܕܝܐ ܗܘܝܐ ܝܘܢ ܠܬܪܝ ܐܘܪ̈ܕܘܝܐ، ܬܪܝ معسكرات. ܚܕ ܗܘ ܕܝܡܗ ܘܕܒܒܗ، ܐܚܪܬܐ ܕܐܚܘܢܗ ܥܝܣܘ ܕܒܥܐ ܩܛܠ ܠܗ. ܣܒܒ ܗܘ ܝܥܩܘܒ ܥܪܝܩܐ ܝܗܘܐ ܡܢ ܐܚܘܢܗ ܥܝܣܘ. ܦܬܡܐ ܗܘܐ ܠܗ ܕܦܪܦܘܠܐ ܒܡܪܝܐ ܐܠܗܐ، ܗܘܐ ܠܗ ܒܐܡܪܐ ܩܬܗ ܐܕܝܐ، ܘܦܨܝ ܠܝ ܦܪܦܘܠܐ ܝܘܢ، ܦܨܝ ܠܝ ܦܪܦܘܠܐ ܝܘܢ ܡܢ ܐܝܕܐ ܕܐܚܘܢܝ، ܡܢ ܐܝܕܐ ܕܥܝܣܘ، ܣܒܒ ܒܙܕܥܝܐ ܝܘܢ ܡܢܗ. ܘܐܢܬ ܐܡܝܪܘܟ، ܥܒܕܐ ܒܬ ܥܒܕܢ ܛܒܬܐ ܥܡܘܟ، ܒܬ ܥܒܕܢ ܛܒܬܐ ܥܡܘܟ ܐܢܬ ܐܡܝܪܘܟ ܩܬܝ. ܘܒܬ ܥܒܕܢ ܙܪܥܘܟ ܐܝܟ ܚܝܙܐ ܕܝܡܐ، ܕܠܐ ܦܐܫ ܡܢܝܐ ܡܢ ܒܘܫܝܘܬܐ. ܘܦܝܫ ܠܗ ܬܡܐ ܒܘܠܐ ܝܠܗ ܝܥܩܘܒ. ܝܥܩܘܒ ܨܠܘܝܐ ܝܠܗ، ܦܪܛܝ ܠܗ ܒܥܪܩܐ ܘܚܪܬܐ ܒܚܙܝܐ ܝܠܗ ܓܢܗ ܠܝܬ ܠܗ ܗܝܟ ܚܕ، ܘܐܠܗܐ ܐܡܝܪܐ ܝܗܘܐ ܩܕ ܗܘ ܒܬ ܗܘܝ ܠܗ ܙܪܥܐ، ܦܥܕܢܐ ܒܬ ܕܥܪ ܠܡܪܝܐ ܐܠܗܐ، ܨܠܘܝܐ ܝܠܗ، ܦܪܦܘܠܐ ܒܝܘܟ، ܐܡܪܐ ܦܪܦܘܠܐ ܒܝܘܟ، ܦܪܩ ܠܝ ܐܢܬ، ܩܕ ܗܡܙܡܬܘܟ ܟܡܠܐ. ܩܕ ܗܘܝ ܠܝ، ܐܢܬ ܐܡܝܪܘܟ ܒܬ ܗܘܝ ܠܘܟ ܙܪܥܐ ܐܝܟ ܚܝܙܐ ܕܝܡܐ. ܦܦܪܦܘܠܐ ܦܪܩ ܠܝ ܡܢ ܐܚܘܢܝ ܥܝܣܘ ܣܒܒ ܒܥܝ ܩܛܠ ܠܝ. ܨܠܘܬܐ ܢܒܝܥܬܐ ܡܢ ܠܒܐ. ܨܠܘܬܐ ܕܬܫܒܘܚܬܐ ܕܡܘܫܐ. ܐܝܐ ܝܪܝܟܬܐ ܝܠܗ ܪܒܐ. ܡܘܫܐ ܓܘ ܡܦܩܢܐ 15. ܡܢ ܒܬܪ ܕܗܠܒܬ ܦܠܛܐ ܝܠܗ ܡܘܫܐ، ܦܠܘܛܐ ܝܠܗ ܒܢܝ̈ ܝܣܪܝܠ ܘܦܪܩܐ ܝܢܐ ܡܢ ܙܠܘܡܝܐ ܕܡܨܪ̈ܝܐ ܘܡܢ خطر، ܡܢ ܩܢܛܐ ܕܐܝܬ ܗܘܐ، ܣܒܒ ܡܨܪ̈ܝܐ ܫܘܪܐ ܠܗܘܢ ܒܪܚܛܐ ܒܪܝܐ، ܐܬܐ ܠܗܘܢ ܥܣܟܪ ܕܡܨܪ̈ܝܐ ܘܕܦܪܥܘܢ ܩܕ ܕܒܩܝ ܠܗܘܢ، ܡܢܕܪܫ ܡܕܥܪܝ ܠܗܘܢ ܪܓܘܬܐ. ܗܝ ܥܕܢܐ ܐܝܢܐ ܡܘ ܗܘܐ ܠܗ؟ ܩܕ ܡܪܝܐ ܐܠܗܐ ܩܡ ܡܓܪܩ ܠܗܘܢ ܟܠܢ ܝܕܥܚ. ܒܬܪ ܕܝܢܐ ܦܪܩܐ ܒܢܝ̈ ܝܣܪܝܠ ܥܒܪܐ ܠܝܡܐ ܘܚܪܬܐ ܕܫܡܢܝ̈ܗܝ ܝܢܐ ܒܪܝܐ ܒܥܝ ܐܬܝ ܡܢܕܪܫ ܡܕܥܪܝ ܠܗ ܠܪܓܘܬܐ ܘܙܠܘܡܝܐ، ܒܚܢܩܐ ܝܢܐ. ܗܝ ܥܕܢܐ ܡܘܫܐ ܒܛܠܒܐ ܝܠܗ ܡܢ ܟܠ ܡܠܬ ܩܕ ܝܗܒܝ ܬܫܒܘܚܬܐ ܩܐ ܡܪܝܐ. ܡܚܙܝ ܛܥܢܬܐ ܕܡܢܬܐ ܠܡܪܝܐ ܕܥܒܝܕ ܠܗ ܐܗܐ ܡܢܬܐ ܓܘܪܬܐ ܩܬܝܗܝ، ܘܕܐܢܝ ܠܐ ܝܗܘܘ ܚܫܝܚܐ ܘܠܐ ܙܐ ܡܨܝ ܗܘܘ ܒܓܢܝܗܝ ܥܒܕܝ ܗܘܘ ܠܗ. ܦܚܕ ܬܫܒܘܚܬܐ ܝܠܗ ܐܝܐ، ܫܒܘܚܐ ܝܢܐ ܠܡܪܝܐ. ܪܒܐ ܝܪܝܟܬܐ، ܪܒܐ ܣܘܕܢܬܐ، ܐܚܢܢ ܟܐ ܐܡܪܚ ܠܗ ܦܝܫܬܐ ܝܠܗ ܟܬܝܒܬܐ ܓܘ ܦܪܩܬܐ ܕܟܬܒܐ ܕܡܙܡܘܪ̈ܐ. ܣܒܒ ܟܬܒܐ ܕܡܙܡܘܪ̈ܐ ܕܕܘܝܕ، ܚܙܚ ܩܕ ܐܢܐ ܡܙܡܘܪ̈ܐ ܕܕܘܝܕ ܐܝܬܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܡܢ ܩܕܡ ܕܘܝܕ ܡܐܐ ܕܫܢ̈ܐ ܚܕܟܡܐ ܡܢ ܕܐܢܝ ܡܙܡܘܪ̈ܐ ܦܝܫܐ ܝܢܐ ܐܡܝܪ̈ܐ ܓܘ ܐܗܘܠܬܐ، مناسبات ܦܪ̈ܝܫܐ ܕܝܢܐ ܥܒܝܪ̈ܐ ܒܝܗܝ ܒܢܝ̈ ܝܣܪܝܠ. ܚܪܬܐ ܦܝܫܐ ܝܢܐ ܓܘܡܥܐ ܟܠܗ ܬܚܘܬ ܫܡܐ ܕܕܘܝܕ، ܥܒܝܕܐ ܟܬܒܐ ܩܐ ܓܢܗ. ܓܘܡܥܐ ܟܠܗ ܥܒܕܐ ܠܗ 150 ܡܙܡܘܪܐ. ܘܐܗܐ ܬܫܒܘܚܬܐ ܕܡܘܫܐ، ܐܘܦ ܐܝܐ ܘܐܚܪܬܐ ܙܐ ܐܝܬܢ ܚܕܐ ܐܚܪܬܐ ܬܪܘܝ ܕܡܘܫܐ، ܦܝܫܐ ܝܢܐ ܡܘܬܒܐ ܓܘ ܛܟܣܐ ܕܝܢ، ܦܝܫܐ ܝܢܐ ܡܘܬܒܐ ܐܝܟ ملحق، ܐܝܟ ܥܩܒܬܐ ܩܐ ܟܬܒܐ ܕܡܙܡܘܪ̈ܐ، ܘܐܚܢܢ ܟܐ ܨܠܚ ܟܠ ܚܕܒܫܒܐ، ܐܡܪܚ ܠܗ ܗܝܕܢ ܫܒܚ ܡܘܫܐ ܝܗܘܐ ܘܒܢܝ̈ ܝܣܪܝܠ، ܬܫܒܘܚܬܐ ܗܕܐ ܠܡܪܝܐ ܘܐܡܪ. ܗܝܓܗ، ܟܠ ܟܬܝܒܬܐ ܠܐܟܐ ܡܨܝܬܘܢ ܩܪܝܬܘܢ ܠܗ، ܓܘ ܩܦܠܐܘܢ 15، ܗܝܓܗ ܙܡܝܪܗ ܡܘܫܐ ܘܒܢܝ̈ ܝܣܪܝܠ ܐܗܐ ܙܡܪܬܐ ܠܡܪܝܐ ܘܐܡܝܪܗܘܢ ܒܐܡܪܐ. ܐܝܟ ܕܐܡܝܪܢ، ܚܕܟܡܐ ܨܠܘܬ̈ܐ ܐܝܬܠܗܘܢ ܐܝܟ ܙܡܪܬܐ ܦܝܫܝ ܙܡܝܪ̈ܐ. ܒܬ ܙܡܪܢ ܠܡܪܝܐ ܣܒܒ ܕܡܪܝܡܐ ܪܡ ܠܗ، ܣܘܣܗ ܘܪܟܒܢܗ ܕܪܐ ܠܗ ܒܝܡܐ. ܚܝܠܝ ܘܙܡܪܬܝ ܡܪܝܐ، ܗܘܐ ܠܗ ܐܠܝ ܠܦܘܪܩܢܐ. ܐܗܐ ܝܠܗ ܐܠܗܝ ܘܒܬ ܫܒܚܢܗ، ܐܠܗܐ ܕܒܒܝ ܘܒܬ ܡܪܡܢܗ. ܡܪܝܐ ܐܢܫܐ ܕܦܠܫܐ ܝܠܗ، ܝܗܘܐ ܫܡܗ. ܦܠܫܐ ܗܠܒܬ ܗܘ ܝܘܡܐ ܝܗܘܐ ܦܠܫܐ ܩܬܝܗܝ ܚܕ ܡܢܕܝ ܨܦܝܝ، ܩܕ ܐܢ ܠܐ ܦܠܫ ܗܘܐ ܐܠܗܐ ܕܪܩܘܒܠ ܕܦܪܥܘܢ، ܗܘܝ ܗܘܐ ܚܝܫܐ ܒܝܗ. ܦܐ ܝܥܢܝ ܡܘܫܐ تعبير ܥܒܕܐ ܝܠܗ ܕܗܘ ܡܢܕܝ ܕܐܠܗܐ ܥܒܕ ܠܗ ܗܪ ܒܬܚܡܢܬܐ ܘܒܪܢܝܐ، أفكار ܕܝܗ. ܐܠܗܐ ܦܠܫ ܠܗ ܡܢ ܓܒܗ ܡܢ ܦܪܥܘܢ، ܣܒܒ ܐܢܝ ܠܐ ܡܨܝ ܗܘܘ ܦܠܫܝ ܗܘܘ، ܠܐ ܡܨܝ ܗܘܘ ܒܦܪܥܘܢ، ܠܝܬ ܗܘܐ ܠܗܘܢ ܗܘ ܚܝܠܐ. ܐܝܐ ܕܡܘܕܘܝܐ ܝܠܗ ܩܕ ܐܢܝ ܠܝܬ ܗܘܐ ܠܗܘܢ، ܠܐ ܝܢܐ ܡܢ ܓܢܗ. ܐܦܢ ܕܐܚܢܢ ܪܒܐ ܓܗ̈ܐ ܝܗܘܕܝ̈ܐ ܗܕܟܐ، ܝܗܘܕܝ̈ܐ ܗܕܟܐ ܒܓܢܗ، ܝܗܘܕܝ̈ܐ ܗܝܟ ܡܢܕܝ ܝܗܘܐ، ܐܝܢܐ ܐܠܗܐ ܥܒܕ ܠܗ ܩܬܗ. ܦܐ ܡܘܕܘܝܐ ܝܠܗ ܡܘܫܐ ܩܕ ܐܠܗܐ ܦܠܫ ܠܗ ܡܢ ܓܒܗ، ܐܠܗܐ ܩܡ ܦܪܩ ܠܗܘܢ. ܠܐ ܝܗܘܐ ܐܢܝ ܠܐ ܒܗܘܢܗ، ܠܐ ܒܚܝܠܐ ܕܪܢܗ، ܘܠܐ ܒܟܟܐ ܕܐܝܬ ܗܘܐ ܠܗܘܢ. ܐܝܢܐ ܐܠܗܐ. ܡܪܝܐ ܐܢܫܐ ܕܦܠܫܐ ܝܗܘܐ ܫܡܗ. ܟܠܣܟܐ ܕܦܪܥܘܢ ܘܚܝܠܗ ܕܪܐ ܠܗ ܒܝܡܐ. ܘܓܘܒܝ̈ܐ ܕܫܠܫܗ ܦܝܫ ܠܗܘܢ ܛܘܒܝ̈ܐ ܒܝܡܐ ܕܣܘܦ. ܡܘܕܝ ܝܢܐ ܓܘܒܝ̈ܐ ܕܫܠܫܗ؟ ܝܥܢܝ ܐܢ ܟܠ ܐܘܚ ܩܕ ܐܝܬ ܗܘܐ ܠܗܘܢ، ܐܢ ܥܪ̈ܒܢܐ ܕܝܗ ܕܐܝܬ ܗܘܐ ܠܗܘܢ، ܟܠ ܐܢ ܒܘܒܟ̈ܐ ܘܡܢܕܝܢ̈ܐ ܚܝܠܐ، ܟܠ ܚܫ ܠܗܘܢ ܓܘ ܝܡܐ. ܘܒܪܚܫܐ ܝܠܗ ܗܕܟܐ ܝܪܝܟܬܐ ܝܠܗ ܪܒܐ. ܝܠܗ ܨܠܘܬܐ ܕܬܫܒܘܚܬܐ ܘܛܥܢܬܐ ܕܡܢܬܐ ܘܡܕܘܥܐ ܝܠܗ ܡܪܡܪܡܬܐ ܥܒܕܐ ܩܐ ܡܪܝܐ ܐܠܗܐ، ܡܪܡܪܘܡܐ ܝܠܗ ܡܪܝܐ ܐܠܗܐ، ܫܒܘܚܐ ܝܠܗ ܫܡܐ ܕܡܪܝܐ ܐܠܗܐ، ܒܛܥܢܐ ܝܠܗ ܡܢܬܐ ܡܢ ܡܪܝܐ ܐܠܗܐ، ܩܕ ܥܒܕ ܠܗ ܐܗܐ ܡܢܕܝ، ܘܡܕܘܥܐ ܝܠܗ ܩܕ ܐܢܐ ܗܝܟ ܡܢܕܝ ܠܐ ܝܘܢ، ܐܢܬ ܝܘܬ ܡܪܝ، ܐܢܬ ܩܡ ܦܪܩܬ ܠܝ. ܚܙܝܬܘܢ ܟܠ ܐܢܐ ܐܣܛܘܟܣ̈ܐ ܕܨܠܘܬܐ ܐܝܬ ܓܘ ܕܐܝܐ. ܘܠܐ ܐܙܠܢ ܒܬܪܗ ܣܒܒ ܥܕܢܐ ܠܐ ܡܠܝܐ. Okay. ܐܝܬܠܢ ܐܚܪܬܐ ܨܠܘܬܐ ܕܒܘܪܟܬܐ ܕܝܬܪܘܢ. ܝܬܪܘܢ ܕܝܠܗ ܒܪܘܟ ܪܒܐ ܟܪܝܬܐ ܝܠܗ ܐܘܦ ܐܝܐ، ܬܒܪܝܟܐ ܝܬܪܘܦ، ܝܬܪܘܢ. ܓܘ ܡܦܩܢܐ 18:10. 18:10. ܘܐܡܝܪܗ ܝܬܪܘܢ: ܒܪܝܟܐ ܝܠܗ ܡܪܝܐ ܕܩܡ ܦܨܐ ܠܘܟܘܢ ܡܢ ܐܝܕܐ ܕܡܨܪ̈ܝܐ. ܝܬܪܘܢ ܝܗܘܐ ܚܕ ܐܢܫܐ ܕܓܘ ܓܙܪܬܐ ܕܣܝܢܝ ܬܦܩ ܠܗ ܒܝܗ، ܘܕܐܝܡ ܣܒܒ ܡܘܫܐ ܐܝܓܗ ܕܝܗܘܐ ܥܪܝܩܐ ܡܢ ܦܪܥܘܢ ܚܝܫܐ ܝܗܘܐ ܟܣܠܗ. ܝܗܘܐ ܚܕ ܡܢ ܕܐܢܝ ܒܕܘܝܐ ܕܓܘ ܣܝܢܝ ܝܗܘܐ. ܚܕ ܒܕܘܐ ܐܝܟ ܫܝܚܐ ܝܗܘܐ، ܐܝܬ ܗܘܐ ܠܗ ܥܪ̈ܒܐ ܘܐܝܬ ܗܘܐ ܠܗ ܠܐܟܐ ܘܓܡܥܐ ܒܢܘܢ̈ܐ ܘܢܘܓ̈ܐ ܪܒܐ، ܡܪܥܝܐ ܐܝܬ ܗܘܐ ܠܗ. ܦܐ ܝܬܪܘܢ ܬܦܩ ܠܗ ܒܒܢܝ̈ ܝܣܪܝܠ ܕܡܘܫܐ ܦܘܠܛܐ ܠܗ ܒܡܨܪܝܢ ܘܝܕܥ ܠܗ ܩܕ ܐܗܐ ܡܢܕܝ ܐܠܗܐ ܥܒܕ ܠܗ. ܦܐ ܐܘܦ ܝܬܪܘܢ ܒܪܘܟܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ ܕܥܒܕ ܠܗ ܐܗܐ ܡܢܕܝ ܩܬܗ. ܐܘܦ ܗܘ ܡܘܕܘܝܐ ܝܠܗ ܩܕ ܡܪܝܐ ܐܠܗܐ ܥܒܕ ܠܗ ܐܗܐ ܫܘܠܐ. Okay؟ ܕܩܡ ܦܨܐ ܠܘܟܘܢ. ܒܪܝܟܐ ܝܠܗ ܡܪܝܐ، ܒܪܝܟܐ ܝܠܗ ܡܪܝܐ ܕܩܡ ܦܨܐ ܠܘܟܘܢ ܡܢ ܐܝܕܐ ܕܡܨܪ̈ܝܐ، ܡܢ ܐܝܕܐ ܕܦܪܥܘܢ، ܕܦܘܨܐ ܠܗ ܠܛܝܦܐ ܡܢ ܬܚܘܬ ܐܝܕܐ ܕܡܨܪ̈ܝܐ. ܐܕܝܐ ܝܕܥ ܠܝ ܕܓܘܪܐ ܝܠܗ ܡܪܝܐ ܡܢ ܟܠܗ ܐܠܗ̈ܐ. ܝܬܪܘܢ ܕܣܓܕ ܗܘܐ ܩܐ ܐܠܗ̈ܐ ܐܚܪ̈ܢܐ، ܦܐܡܪ ܡܪܝܐ، ܙܐ ܗܡܫܐ ܓܘ ܠܫܢܐ ܕܝܢ، ܠܫܢܐ ܕܥܒܪܝܐ، ܡܪܝܐ ܝܠܗ خاص ܩܐ ܐܠܗܐ ܫܪܝܪܐ ܕܝܢ. ܡܪܝܐ. ܒܪܝܟܐ ܝܠܗ ܡܪܝܐ ܡܢ ܟܠܗ ܐܠܗ̈ܐ، ܣܒܒ ܡܢܕܝ ܕܥܒܕ ܠܗܘܢ ܙܝܪܬܗ ܥܠܝܗܝ، ܘܫܩܠ ܠܗ ܝܬܪܘܢ ܚܡܝܢ̈ܐ ܡܘܫܐ، ܣܒܒ ܚܡܝܢ̈ܐ ܡܘܫܐ ܝܗܘܐ، ܡܘܫܐ ܓܒܝܪܐ ܝܗܘܐ ܒܪܬ ܝܬܪܘܢ ܐܝܓܗ ܕܝܗܘܐ ܥܪܝܩܐ ܡܢ ܥܣܟܪܝܐ. ܕܝܗܘܐ ܥܪܝܩܐ ܡܢ ܝܬܪܘܢ، ܡܨܪ ܚܝܫܐ ܝܗܘܐ ܟܣܠܗ، ܠܐ؟ ܡܓܘܪܐ ܗܘܐ ܒܪܬܗ ܩܬܗ. ܦܐ ܝܬܪܘܢ ܙܐ ܒܘܪܟ ܠܗ ܠܡܪܝܐ، ܘܡܘܕܝ ܠܗ ܩܕ ܡܪܝܐ ܩܡ ܦܪܩ ܠܗ، ܦܨܐ ܠܗ ܒܢܝ̈ ܝܣܪܝܠ. ܨܠܘܬܐ. ܘܨܠܘܬܐ ܕܟܘܫܦܐ ܕܡܘܫܐ ܒܘܬ ܥܡܐ. ܠܐܟܐ ܡܘܫܐ ܚܕ ܥܕܢܐ ܦܪܦܘܠܐ ܝܠܗ، ܦܪܦܠܬܐ، ܟܘܫܦܐ، ܠܫܢܐ ܥܬܝܩܐ، ܝܥܢܝ ܦܪܦܠܬܐ، ܫܦܠܦܬܐ، تضرع، توسل ܒܡܪܝܐ ܐܠܗܐ ܩܐ ܒܘܬ ܥܡܐ، ܩܐ ܒܘܬ شعب ܕܒܢܝ̈ ܝܣܪܝܠ. ܐܗܐ ܕܓܘ ܡܦܩܢܐ 32:11. ܘܦܘܪܦܠ ܠܗ ܡܘܫܐ، ܦܘܪܦܠ ܠܗ ܡܘܫܐ ܩܡ ܡܪܝܐ ܐܠܗܐ ܘܐܡܝܪܗ: ܩܡܘܕܝ ܝܐ ܡܪܝܐ ܚܝܡܐ ܟܪܒܘܟ، ܝܢ ܚܝܡ ܟܪܒܘܟ ܒܛܝܦܘܟ ܕܦܘܠܛ ܠܘܟ ܡܢ ܐܪܥܐ ܕܡܨܪܝܢ ܒܚܝܠܐ ܓܘܪܐ ܘܒܐܝܕܐ ܙܪܒܢܬܐ؟ ܩܡܘܕܝ ܐܡܪܝ ܡܨܪ̈ܝܐ ܒܐܡܪܐ: ܠܒܝܫܬܐ ܦܘܠܛܐ ܠܗ ܠܩܛܠܝܗܝ ܓܘ ܛܘܪ̈ܢܐ ܘܠܬܝܡܝܗܝ ܡܥܠ ܦܬܐ ܕܐܪܥܐ؟ ܕܘܪ ܡܢ ܚܡܬܐ ܕܟܪܒܘܟ ܘܦܫܘܡ ܒܘܬ ܒܝܫܬܐ ܠܛܝܦܘܟ. ܕܟܘܪ ܠܐܒܪܗܡ ܠܐܝܣܚܩ ܠܝܣܪܝܠ ܪ̈ܓܘܬܘܟ، ܕܡܝ ܠܘܟ ܩܬܝܗܝ ܒܝܘܟ، ܒܝܘܟ، ܒܓܢܘܟ ܡܝ ܠܗ ܐܠܗܐ، ܘܐܡܝܪܘܟ ܐܠܝܗܝ: ܒܬ ܡܙܝܕܢ ܙܪܥܘܟܘܢ ܐܝܟ ܟܘܟܒ̈ܐ ܕܫܡܝܐ، ܘܟܠܗ ܐܗܐ ܐܪܥܐ ܕܐܡܝܪܝ ܒܬ ܝܗܒܢ ܠܙܪܥܘܟܘܢ، ܒܬ ܝܪܬܝ ܠܥܠܡ. ܡܘܫܐ ܚܕ ܥܕܢܐ ܐܝܡܢ ܝܗܘܐ، ܐܝܡܢ ܕܒܢܝ̈ ܝܣܪܝܠ ܓܘ ܣܝܢܝ ܥܒܝܪܗܘܢ ܓܘ ܥܕܢܬ̈ܐ ܪܒܐ ܥܣܩ̈ܐ. ܠܝܬ ܗܘܐ ܠܗܘܢ ܡܝܬܐ ܡܢ ܟܦܢܝܗܝ ܙܐ، ܠܝܬ ܗܘܐ ܠܗܘܢ ܩܕ ܐܟܠܬܐ ܐܟܠܝ ܗܘܘ. ܗܝ ܥܕܢܐ ܡܘܫܐ ܦܪܦܘܠܐ ܝܠܗ ܒܘܬ ܐܢܫ̈ܐ، ܐܡܪܐ ܚܛܝܬܐ ܝܠܗ، ܝܐ ܡܪܝܐ ܐܠܗܐ ܗܘܬ ܟܪܐ ܩܬܢ. ܠܐ ܐܡܪܝ ܡܨܪ̈ܝܐ ܗܐ ܕܘܠܗ ܚܙܝ، ܐܠܗ̈ܐ ܩܡ ܦܠܛ ܠܗܘܢ، ܐܠܗ̈ܐ ܗܕܟܐ ܝܠܗ، ܩܡ ܦܠܛ ܠܗܘܢ ܩܕ ܩܛܠ ܠܗܘܢ، ܩܕ ܡܢ ܟܦܢܐ ܓܘ ܣܝܢܝ. ܕܐܟܝ ܣܕܢܬܐ ܡܝܘ ܠܗ، ܡܬܘܝܘ ܠܗ. ܠܐ ܐܡܪܝ ܡܨܪ̈ܝܐ ܗܕܟܐ، ܝܐ ܡܪܝܐ ܐܠܗܐ، ܟܪܝܒܐ ܡܣܒܒ ܐܠܗܐ ܡܢܝܗܝ ܕܝܗܘܐ، ܕܪܩܘܒܠ ܡܪܝܐ ܐܠܗܐ ܥܒܝܕܐ، ܩܝܡܐ ܚܝܫܐ ܣܓܝܕܐ ܠܨܢܡ̈ܐ، ܕܥܒܝܕ ܠܗܘܢ ܗܘ صنم ܕܐܢܐ ܡܘܫ ܕܫܪܚܐ ܣܓܘܕ ܣܓܕ ܠܗܘܢ ܐܠܗ، ܦܗܘܐ ܠܗܘܢ ܚܝܢ̈ܐ، ܠܐ ܡܗܘܡܢ̈ܐ ܩܐ ܐܠܗܐ. ܡܘܕ ܐܗܐ ܐܠܗܐ ܟܪܒ ܠܗ ܡܢܝܗܝ ܩܡ ܥܒܪ ܠܗܘܢ ܓܘ ܥܕܢܬ̈ܐ ܪܒܐ ܥܣܩ̈ܐ، ܡܝܬܐ ܝܗܘܐ ܡܢ ܟܦܢܐ ܚܕ ܥܕܢܐ، ܡܢ ܨܗܘܐ ܚܕܐ ܕܘܟܬܐ ܐܚܪܬܐ ܠܝܬ ܗܘܐ ܡܝ̈ܐ ܫܬܝ ܗܘܘ. ܦܡܘܫܐ ܦܪܦܘܠܐ ܝܠܗ ܒܕܐܗܐ ܨܠܘܬܐ. ܘܡܪܝܐ ܐܠܗܐ ܚܪܬܐ ܒܐܡܪܐ: ܒܝܗܒܐ ܝܠܗ. ܘܕܥܪܗ ܘܨܠܐ ܠܗ ܡܘܫܐ ܡܢ ܛܘܪܐ، ܓܘ ܛܘܪܐ ܝܗܘܐ ܬܪܘܝ ܠܘܚ̈ܐ ܕܣܗܕܘܬܐ ܒܐܝܕܗ، ܘܗܕܟܐ ܗܘܐ ܠܗ، ܘܐܠܗܐ ܚܪܬܐ ܒܝܗܒܐ ܝܠܗ، ܦܚܘܠܐ ܝܠܗ. ܙܡܪܬܐ ܕܩܘܠܣܐ ܡܢ ܡܘܫܐ، ܐܝܓܗ ܩܘܠܣܐ، تبجيل، ܠܐ؟ ܕܡܘܫܐ، ܦܝܫܬܐ ܝܠܗ ܟܬܝܒܬܐ ܓܘ ܬܢܝܢ ܢܡܘܣܐ، تثنية 32. ܬܢܝܢ ܢܡܘܣܐ 32. ܬܢܝܢ ܢܡܘܣܐ 32، ܚܕ ܩܘܠܣܐ ܝܠܗ، ܐܝܩܪܐ ܒܝܗܒܐ ܝܠܗ ܡܘܫܐ ܩܐ ܡܪܝܐ ܐܠܗܐ، ܡܢ 1 ܗܠ 43، ܦܝܢ ܪܒܐ ܝܢܐ. ܕܒܘܩܘܢ ܢܬܐ ܝܐ ܫܡܝܐ ܘܒܬ ܗܡܙܡܢ، ܘܫܡܥܝܐ ܐܪܥܐ ܗܡܙܡܢ̈ܐ ܕܦܘܡܝ. ܐܡܪܐ ܒܬ ܡܪܝܙ ܐܝܟ ܡܛܪܐ ܝܘܠܦܢܝ، ܒܬ ܓܪܝܐ ܐܝܟ ܛܠܘܠܐ ܗܡܙܡܬܝ، ܐܝܟ ܬܢܬܣܝܬ̈ܐ ܥܠ ܝܩܢܐ، ܘܐܝܟ ܩܫܩܫܝܬ̈ܐ ܥܠ ܓܠܐ. ܣܒܒ ܫܡܐ ܕܡܪܝܐ ܒܬ ܩܪܢ. ܗܒܠܘܢ ܓܘܪܘܬܐ ܠܐܠܗܢ. ܩܝܐ ܬܡܡ ܝܠܗ ܦܘܠܚܢܗ، ܘܣܒܒ ܟܠܗ ܐܘܪ̈ܚܬܗ ܕܝܘܢ ܝܢܐ، ܝܥܢܝ ܗܩܘܬܐ ܝܢܐ. ܐܠܗܐ ܕܡܗܘܡܢܘܬܐ ܘܕܠܐ ܥܘܠܐ، ܙܕܝܩܐ ܘܫܪܝܪܐ ܝܠܗ. ܡܘܚܪܒ ܠܗܘܢ ܠܓܢܝܗܝ، ܠܐ ܝܢܐ ܒܢܘܢ̈ܗ ܐܗܐ ܕܪܐ ܦܫܝܠܐ ܘܦܬܝܠܐ. ܠܡܪܝܐ ܒܬ ܦܪܥܝܬܘܢ ܐܗܐ، ܛܝܦܐ ܢܙܢ ܘܠܐ ܗܘܢܢܐ. ܡܘܫܐ ܒܝܗܒܐ ܝܠܗ ܒܪܘܟܐ ܠܡܪܝܐ ܐܠܗܐ ܘܡܕܘܥܐ ܝܠܗ ܩܕ ܛܝܦܐ، ܩܕ ܡܠܬ ܝܣܪܝܠ ܗܘܐ ܠܗܘܢ ܚܝܢ̈ܐ، ܦܬܠ ܠܗܘܢ ܐܘܪܚܝܗܝ ܡܢ ܡܪܝܐ، ܒܠܐ ܦܬܠ ܠܗܘܢ ܠܐܠܗ̈ܐ ܐܚܪ̈ܢܐ، ܣܓܕ ܠܗܘܢ ܠܐܠܗ̈ܐ ܐܚܪ̈ܢܐ، ܒܐܘܪܘܬܝܗܝ ܡܬܐ ܠܗܘܢ ܠܐܠܗ̈ܐ ܐܚܪ̈ܢܐ، ܠܚܝܠܘ̈ܬܐ ܐܚܪ̈ܢܐ، ܠܐ ܠܡܪܝܐ ܘܠܚܝܠܗ. ܦܒܘܬ ܕܐܗܐ ܒܝܗܒܐ ܝܠܗ ܚܩܪܐ ܘܐܝܩܪܐ. ܡܨܝܬܘܢ ܩܪܝܬܘܢ ܠܗ ܚܪܬܐ، ܪܒܐ ܝܪܝܟܬܐ ܝܠܗ ܐܝܐ ܨܠܘܬܐ ܕܡܘܫܐ، ܨܠܘܬܐ ܕܩܘܠܣܐ. ܨܠܘܬܐ ܚܪܬܐ، ܨܠܘܬܐ ܕܪܘܡܪܡܐ ܕܚܢܐ ܝܡܐ ܕܫܡܘܐܝܠ ܢܒܝܐ. ܐܘܦ ܐܝܢ ܓܘ ܫܡܘܐܝܠ ܩܕܡܝܐ، ܩܦܠܐܘܢ 2، 1. ܐܝܕܢ ܩܕܡܝܐ ܫܡܘܐܝܠ، ܣܒܒ ܫܡܘܐܝܠ ܬܪܝ ܟܬܒ̈ܐ ܝܢܐ، ܬܪܝ ܣܦܪ̈ܐ ܝܢܐ، ܣܦܪܐ ܐܠܦ، ܣܦܪܐ ܒܝܬ. ܓܘ ܚܕܟܡܐ ܡܢ ܐܨܚܝ̈ܬܐ ܕܟܬܒܐ ܩܕܝܫܐ ܒܬ ܚܙܝܬܘܢ ܕܐܘܪܝܬܐ، ܩܕ ܠܝܬܢ ܫܡܘܐܝܠ، ܐܝܬܢ ܡܠܟ̈ܐ. ܩܕܡܝܐ ܕܫܡܘܐܝܠ ܦܝܫܐ ܝܠܗ ܩܪܝܐ 1 ܕܡܠܟ̈ܐ، 2 ܕܫܡܘܐܝܠ ܦܝܫܐ ܝܠܗ ܩܪܝܐ 2 ܕܡܠܟ̈ܐ، ܩܕܡܝܐ ܕܡܠܟ̈ܐ ܦܝܫܐ ܝܠܗ ܩܪܝܐ 3 ܕܡܠܟ̈ܐ، ܘ2 4 ܡܠܟ̈ܐ. ܐܝܢܐ ܣܗܡܐ ܙܘܕܐ ܐܨܚܝ̈ܬܐ ܦܝܕ ܐܝܬܠܢ ܣܘܪܬ ܠܐ ܕܘܣ ܝܢܐ ܡܘܬܒܐ ܝܢܐ ܕܫܡܘܐܝܠ ܩܐ ܓܢܗ 1 2 ܕܫܡܘܐܝܠ، ܚܪܬܐ ܕܡܠܟ̈ܐ ܕܐ 1 2. ܒܬܪ ܕܐܗܐ ܨܘܠܐ ܠܗ ܚܢܐ ܘܐܡܝܪܗ. ܨܘܠܐ ܠܗ ܚܢܐ، ܚܢܐ ܝܗܘܐ ܝܡܐ ܕܫܡܘܐܝܠ ܢܒܝܐ. ܒܦܨܚܐ ܝܠܗ ܠܒܝ ܒܝܗܘܐ، ܒܪܝܡܐ ܝܠܗ ܩܢܝ ܒܝܗܘܐ. ܩܢܝ ܒܪܝܡܐ ܝܠܗ، ܝܥܢܝ ܚܝܠܝ ܗܘܝܐ ܝܠܗ ܚܝܠܢܐ. ܩܢܐ ܝܗܘܐ ܪܡܙܐ، استعارة ܥܒܕܝ ܗܘܘ ܠܗ، ܦܚܝ ܗܘܘ ܠܗ ܠܚܝܠܐ. ܦܪܡ ܠܗ ܩܢܝ ܝܥܢܝ ܚܝܠܝ ܗܘܐ ܠܗ ܪܒܐ ܨܦܝܝ. ܒܪܝܡܐ ܝܠܗ ܩܢܝ ܒܝܗܘܐ، ܪܘܚ ܠܗ ܦܘܡܝ ܥܠ ܕܫܡܢ̈ܝ، ܣܒܒ ܚܕܝ ܠܝ ܒܦܘܪܩܢܘܟ. ܠܝܬ ܩܕܝܫܐ ܐܝܟ ܝܗܘܐ، ܣܒܒ ܠܝܬ ܫܒܘܩ ܡܢܘܟ، ܘܠܝܬ ܐܣܪܐ ܐܝܟ ܐܠܗܢ، ܝܥܢܝ ܩܝܐ ܚܝܠܢܐ ܬܟܠ ܓܠܗ ܐܣܪܐ. ܠܐ ܡܙܝܕܝܬܘܢ ܗܡܙܘܡܐ ܪܡܘܬܐ ܪܡܘܬܐ، ܦܠܛܐ ܫܘܗܪܢܘܬܐ ܡܢ ܦܘܡܘܟܘܢ، ܣܒܒ ܐܠܗܐ ܕܝܕܥܬܐ ܝܠܗ ܝܗܘܐ، ܘܠܟܣܠܗ ܬܩܝܠܐ ܝܢܐ ܥܡܠ̈ܐ. ܩܫܬܬ̈ܐ ܕܓܢܒܪ̈ܐ ܬܒܝܪܐ ܝܢܐ ܩܡܘܗ، ܘܦܢܒܠܢ̈ܐ ܚܠܨ ܠܗܘܢ ܚܝܠܐ. ܨܒܝ̈ܐ ܝܗܒܠ ܠܗܘܢ ܓܢܝܗܝ ܒܠܚܡܐ. ܪܚܫܐ ܝܠܗ ܒܕܐܗܐ ܨܠܘܬܐ ܗܡܙܡܢ̈ܐ ܕܠܒܕ ܦܪ̈ܝܫܐ ܦܪ̈ܝܫܐ ܕܝܠܗ ܒܐܡܪܐ، ܝܗܒܐ ܝܠܗ ܚܝܠܐ ܘܐܝܩܪܐ ܘܚܩܪܐ ܘܪܘܡܪܡܐ ܩܐ ܡܪܝܐ ܐܠܗܐ. ܚܪܬܐ ܨܠܘܬܐ ܕܩܘܠܣܐ ܕܕܘܝܕ ܠܡܪܝܐ. ܐܘܦ ܐܝܢ ܟܬܝܒܬܐ ܝܠܗ ܓܘ ܫܡܘܐܝܠ ܩܕܡܝܐ 25، ܩܦܠܐܘܢ 25. ܟܦ ܗܐ. ܘܓܪܓܐ 32، 39. ܒܐܡܪܐ ܝܠܗ ܗܕܟܐ: ܘܐܡܝܪܗ ܕܘܝܕ ܠܐܒܝܓܝܠ: ܒܪܝܟܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ ܕܩܡ ܫܕܪܟ ܐܕܝܘܡ ܠܐܘܪܚܝ، ܘܒܪܝܟܐ ܝܠܗ ܛܥܡܟ، ܘܒܪܝܟܬܐ ܝܘܬ ܕܩܡ ܡܟܠܝܬ ܠܝ ܐܗܐ ܝܘܡܐ ܡܢ ܠܝܬܝܐ ܒܕܡܐ، ܘܠܦܪܘܩ ܐܝܕܝ ܠܓܢܝ. ܘܡܓܕ ܚܝܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ، ܕܡܘܟܠܝܢܐ ܡܢ ܠܥܒܕܐ ܒܝܫܬܐ ܐܠܟ، ܐܢ ܠܐ ܝܠܙܬ ܗܘܐ، ܝܥܢܝ، ܘܐܬܝܬ ܗܘܐ، ܝܥܢܝ، ܡܠܝܙܬ ܗܘܐ ܘܐܬܝܬ ܗܘܐ ܠܐܘܪܚܝ، ܠܐ ܦܐܫ ܗܘܐ ܫܒܝܩܐ، ܫܬܐ ܚܒܪܐ ܟܣܠܝ. ܠܐ ܦܐܫ ܗܘܐ ܫܒܝܩܐ ܗܠ ܒܗܪܐ ܕܨܦܪܐ، ܝܥܢܝ، ܠܐ ܦܐܫ ܗܘܐ ܫܒܝܩܬܐ ܓܢܟܝ ܗܠ ܒܗܪܐ ܕܨܦܪܐ. ܗܝ ܥܕܢܐ ܕܘܝܕ ܒܫܟܪܐ ܝܠܗ ܠܐܠܗܐ ܩܕ ܐܝܐ ܦܠܛ ܠܗ ܕܠܐ ܥܒܕ ܠܗ ܚܕ ܓܘܢܚܐ، ܠܐ ܥܒܕ ܠܗ ܚܕ ܕܡܐ. ܙܐ ܟܡܐ ܗܢܐ. ܝܥܢܝ ܒܫܟܪܐ ܝܠܗ ܡܪܝܐ ܐܠܗܐ ܩܕ ܠܐ ܫܒܝܩ ܠܗ ܕܥܒܕ ܗܘܐ ܚܕ ܕܡܐ. ܐܝܢܐ ܦܠܛ ܠܗ ܐܗܐ ܒܟܬܐ ܠܐܘܪܚܗ ܘܡܘܕܝ ܠܗ ܩܡܗ ܩܕ ܕܝܠܗ ܗܘܝܬܐ ܚܪܒܐ ܩܬܗ. ܦܒܘܬ ܕܐܗܐ ܛܠܒ ܠܗ ܦܚܠܬܐ. ܦܒܪܘܟܐ ܝܠܗ ܠܡܪܝܐ. ܝܥܢܝ ܐܗܐ ܒܚܫܒܐ ܝܠܗ ܚܕ ܡܢܬܐ ܡܢ ܡܪܝܐ ܐܠܗܐ ܕܩܡ ܗܝܪ ܕܠܐ ܥܒܕ ܚܕ ܚܛܝܬܐ ܓܘܪܬܐ. ܟܡܐ ܣܘܕܢܬܐ، ܝܥܢܝ ܐܢܫܐ ܡܢܕܝ ܛܒܐ ܕܗܘܝ ܠܗ، ܝܕܥ ܩܕ ܡܢ ܡܪܝܐ ܝܠܗ ܘܫܟܪ ܠܡܪܝܐ، ܒܪܟ ܠܗ ܩܐ ܕܗܘ ܡܢܕܝ. ܒܠܟܐ ܐܚܢܢ ܪܒܐ ܓܗ̈ܐ ܠܐ ܬܚܡܢܚ ܠܗ، ܐܝܢܐ ܪܒܐ مهم ܝܠܗ ܡܢܕܝ. ܚܪܬܐ ܐܝܬܠܢ ܙܡܪܬܐ ܕܠܘܝ̈ܐ، ܕܟܐ ܐܡܪܝ ܠܗ ܐܘܦ ܐܝܢ ܝܗܘܐ ܚܕ ܡܙܡܘܪܐ، ܓܘ ܡܙܡܘܪܐ ܕܕܘܝܕ ܦܝܫܬܐ ܝܠܗ ܡܘܬܝܬܐ، ܐܝܢܐ ܠܘܝ̈ܐ ܟܐ ܙܡܪܝ ܗܘܘ ܠܗ ܓܘ ܒܪܝܡܝܢ ܩܕܡܝܐ، ܒܪܝܡܝܢ، ܝܢ Chronicle ܠܫܢܐ ܕEnglish ܐܡܪܝ ܠܗ ܗܘ ܣܦܪܐ، ܝܢ أخبار الأيام ܠܫܢܐ ܕܥܪܒܝ ܬܘܪܓܡܘܢܐ، ܗܐ؟ Chronology، ܝܥܢܝ تسلسل الأخبار، الأحداث ܕܝܢܐ ܗܘܝܐ. ܦܐܡܪܚ ܠܗ ܐܚܢܢ ܒܪܝܡܝܢ، ܒܪܝܡܝܢ ܠܫܢܐ ܣܘܪܝܬ، ܗܘ ܩܕܡܝܐ، ܬܪܝ ܝܢܐ ܐܘܦ ܐܢܝ ܣܦܪܐ ܕܒܪܝܡܝܢ، ܗܘ ܩܕܡܝܐ 16:8. ܐܠܦ ܒܪܝܡܝܢ 16، 16:8. ܝܐ ܫܟܪܘܢ ܠܡܪܝܐ، ܩܪܝܡܘܢ ܒܫܡܗ، ܡܕܥܝܡܘܢ ܓܘ ܛܝܦ̈ܐ ܥܡܠܘܗ، ܫܒܚܘܢ ܐܠܗ، ܙܡܘܪܘܢ ܐܠܗ، ܗܓܝܡܘܢ ܟܠ ܥܓܒܘܝܬ̈ܗ. ܫܒܚܘܢ ܒܫܡܐ ܕܩܘܕܫܗ، ܚܕܐ ܠܒܐ ܕܛܥܢܐ ܠܡܪܝܐ. ܗܐ؟ ܩܕܡ ܥܕܢܐ ܡܘ ܝܠܗ ܒܐܡܪܐ؟ ܒܗܘ ܝܘܡܐ ܐܝܓܗ ܣܘܦܝ ܠܗ ܕܘܝܕ ܩܕܡܝܬܐ ܠܫܟܘܪܐ ܠܡܪܝܐ ܒܐܝܕܐ ܕܐܣܦ ܘܕܐܚܘܢܘ̈ܬܗ. ܐܢܝ ܝܗܘܘ ܠܘܝ̈ܐ ܟܗܢ̈ܐ. ܫܟܪܘܢ ܠܡܪܝܐ، ܗܐ؟ ܐܘܕܘ ܠܡܪܝܐ ܘܩܪܐ ܘܫܡܗ ܒܠܫܢܐ ܥܬܝܩܐ. ܫܟܪܘܢ ܠܡܪܝܐ ܘܩܪܝܡܘܢ ܫܡܗ. ܐܘܕܘ ܠܡܪܝܐ ܘܩܪܐ ܘܫܡܗ. ܘܐܘܕܥ ܒܥܡܗ ܥܒܕܘܗ. ܫܒܚ ܘܙܡܪ ܠܡܪܝܐ ܘܫܬܥܘ ܟܠ ܗܝܢܬܐ ܕܡܪ̈ܬܘܗ. ܠܫܢܐ ܥܬܝܩܐ. ܫܬܥܝ ܟܠ ܗܝܢܬܐ ܕܡܪ̈ܬܘܗ. ܝܥܢܝ ܫܟܘܪܘܢ ܠܡܪܝܐ ܘܗܩܝܡܘܢ ܟܠ ܐܢܝ ܥܓܒܘܝܬ̈ܐ ܕܥܒܝܕܐ ܝܠܗ ܩܐ ܕܝܢ. Okay؟ ܚܪܬܐ ܐܝܬܠܢ ܐܚܪܝܬܐ ܡܙܡܘܪ، ܟܠ ܡܙܡܘܪ̈ܐ، ܓܘܙܘܬܐ ܐܢܐ ܡܙܡܘܪ̈ܐ ܡܘ 50 ܡܙܡܘܪ̈ܐ ܕܝܢܐ ܟܬܝܒܐ ܓܘ ܕܗܘ ܟܬܒܐ، ܣܦܪܐ ܕܟܐ ܦܐܫ ܩܪܝܐ ܣܦܪܐ ܕܡܙܡܘܪ̈ܐ ܕܕܘܝܕ، ܐܢܝ ܕܪܒܐ ܡܢܗ ܠܐ ܝܠܗ ܕܘܝܕ ܟܬܝܒܐ، ܐܝܢܐ ܦܝܫܐ ܝܢܐ ܡܘܬܒܐ ܬܡܐ. ܓܡܥܬܐ، ܓܡܥܬܐ ܬܡܐ ܟܠ ܚܘܬ ܫܡܐ ܕܕܘܝܕ، ܡܙܡܘܪ̈ܐ ܕܕܘܝܕ. ܐܗܐ ܟܠ ܐܢܐ ܡܙܡܘܪ̈ܐ ܝܢܐ ܨܠܘܬܐ. ܘܟܐ ܙܡܪܝ ܗܘܘ ܠܗܘܢ. ܪܒܐ ܡܢ ܕܐܢܝ ܟܐ ܙܡܪܝ ܗܘܘ ܠܗܘܢ. ܥܕܢܐ ܕܕܘܝܕ ܘܡܩܕܡ ܕܘܝܕ ܘܒܬܪ ܕܘܝܕ، ܙܡܪܝ ܗܘܘ ܠܗܘܢ ܠܘܝ̈ܐ ܒܢܝ̈ ܝܣܪܝܠ ܓܘ ܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܡܢ ܕܗܘܝ ܗܘܘ ܠܗܘܢ ܩܘܡܝܬ̈ܐ ܕܐܠܗܐ ܕܝܗܘܐ ܦܘܪܩܝܗܝ ܝܢ ܕܝܗܘܐ ܫܒܝܩܝܗܝ ܪܒܐ ܓܗ̈ܐ ܕܝܗܘܐ ܚܛܝܐ ܠܐܠܗܐ. ܦܐ ܐܝܬܢ ܓܘܝܗܝ ܟܠ ܐܢܐ ܣܛܘܟܣ̈ܐ ܕܨܠܘܬܐ. ܡܢ ܝܗܒܠܬܐ ܕܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܘܩܘܠܣܐ ܘܪܘܡܪܡܐ ܩܐ ܡܪܝܐ ܐܠܗܐ ܘܛܠܒܬܐ ܕܦܘܚܠܐ ܘܡܟܦܬܐ ܕܓܢܐ ܠܡܪܝܐ، ܡܘܕܘܝܐ ܩܕ ܗܘ ܝܠܗ ܐܠܗܢ، ܡܘܕܘܝܐ ܩܕ ܐܚܢܢ ܝܘܚ ܚܛܝ̈ܐ. ܟܠ ܐܢܐ ܣܛܘܟܣ̈ܐ ܕܚܕ ܨܠܘܬܐ، ܝܥܢܝ ܣܛܘܟܣ̈ܐ ܕܒܝܗ ܒܪܢܫܐ توجه ܥܒܕ، ܨܘܒ ܠܗ ܓܢܗ، توجيه ܥܒܕ ܠܗ ܓܢܗ، ܨܘܒ ܠܗ ܓܢܗ ܠܡܪܝܐ ܐܠܗܐ، ܗܐ؟ ܘܗܡܙܡ ܡܢ ܡܪܝܐ ܐܠܗܐ، ܐܝܬܢ ܓܘ ܕܐܢܝ ܡܙܡܘܪ̈ܐ ܕܕܘܝܕ. ܟܐ ܦܝܫܝ ܗܘܘ ܙܡܝܪ̈ܐ ܘܪܩܝܕܐ. ܟܐ ܙܡܪܝ ܗܘܘ ܘܪܩܕܝ ܗܘܘ ܚܕܟܡܐ ܓܗ̈ܐ ܡܢ ܚܕܘܬܝܗܝ، ܘܡܚܝ ܗܘܘ ܐܘܦ ܕܘܘܠܐ. ܕܘܘܠܐ ܕܦ ܡܚܝ ܗܘܘ ܘܙܡܪܝ ܗܘܘ ܘܪܩܕܝ ܗܘܘ. ܚܕ ܒܬ ܐܡܪ، ܐܝܐ ܕܐܟܝ ܙܡܪܐ؟ ܐܝܢܐ ܠܐ ܙܡܪܝ ܗܘܘ ܪܩܕܝ ܗܘܘ ܩܐ ܒܘܬ ܒܘܣܡܐ ܦܓܪܢܝܐ. ܐܝܢܐ ܙܡܪܝ ܗܘܘ ܪܩܕܝ ܗܘܘ ܡܢ ܚܕܘܬܐ ܪܘܚܢܝܬܐ ܕܝܪܫܝ ܗܘܘ ܒܝܗ ܩܡ ܡܪܝܐ ܐܠܗܐ. ܘܒܕܘܙܘܬܐ ܙܡܪܐ ܘܪܩܕܐ ܓܘ ܫܘܪܝܐ ܝܗܘܐ ܩܐ ܐܠܗܐ. ܙܡܪܐ ܘܪܩܕܐ ܐܘܦ ܡܠܬ ܥܬܝܩܐ، ܙܡܪܝ ܗܘܘ ܪܩܕܝ ܗܘܘ ܩܡ ܨܢܡ̈ܐ ܕܝܗܝ ܩܐ ܐܠܗ̈ܐ، ܠܐ ܙܡܪܝ ܗܘܘ ܪܩܕܝ ܗܘܘ ܚܕ ܩܐ ܕܗܘ ܐܚܪܢܐ. ܒܫܘܪܝܐ ܗܕܟܐ ܝܗܘܐ. ܦܙܡܪܐ ܪܩܕܐ ܝܗܘܐ ܐܘܦ ܐܢܝ ܟܠ ܐܢܝ ܡܠܘܐܐ ܕܢܩܫܐ ܝܡܪܚ ܐܢܝ أدوات ܕܡܘܣܝܩܐ، ܡܠܘܐܐ ܕܢܩܫܐ ܐܝܬܢ، ܝܗܘܐ ܟܠܗ ܩܐ ܡܚܝ ܗܘܘ ܓܘ ܕܐܢܝ ܙܡܪ̈ܐ ܕܙܡܪܝ ܗܘܘ، ܙܡܪ ܗܘܐ ܒܪܢܫܐ ܩܐ ܡܪܝܐ ܐܠܗܐ. ܒܘܬ ܕܐܗܐ ܒܬ ܦܪܩܚ ܡܢ ܕܐܗܐ ܥܬܝܩܬܐ، ܒܬ ܐܬܚ ܠܚܕܬܐ. ܓܗܐ ܒܬܪ ܕܚܙܐ ܠܢ ܓܘ ܥܬܝܩܬܐ ܚܕܟܡܐ ܛܘܦܣ̈ܐ ܕܨܠܘܬܐ، ܒܬ ܚܙܚ ܓܘ ܚܕܬܐ. ܓܘ ܚܕܬܐ ܡܢܕܝ ܩܕܡܝܐ ܕܐܝܬܠܢ ܝܠܗ ܬܫܒܘܚܬܐ ܕܡܪܬܝ ܡܪܝܡ. ܡܪܬܝ ܡܪܝܡ ܒܬܪ ܕܝܠܗ ܒܫܡܥܐ ܡܢ ܡܠܐܟܐ ܩܕ ܐܝ ܒܬ ܗܘܝܐ ܝܡܐ ܕܦܪܘܩܐ، ܘܚܪܬܐ ܩܕ ܐܠܝܫܒܥ ܚܙܡܝܬܗ ܐܫܬܐ ܝܪ̈ܚܐ ܡܢ ܩܕܡ ܕܝܗ ܗܘܐ ܠܗ ܒܛܢܬܐ ܐܘܦ ܐܝܢ ܒܚܝܠܐ ܕܐܠܗܐ ܘܪܘܚܐ ܕܩܘܕܫܐ. ܒܘܬ ܕܐܗܐ ܒܪܚܫܐ ܝܠܗ ܒܓܠܕܘܬܐ ܡܢ ܓܠܝܠܐ، ܢܨܪܬ، ܗܠ ܝܗܘܕ، ܟܣ ܐܠܝܫܒܥ، ܣܒܒ ܐܠܝܫܒܥ ܓܘ ܝܗܘܕ ܝܗܘܐ ܘܒܝܠܝܬ ܗܠܒܬ ܚܕ 150 كيلومتر ܐܝܬܢ فرق، مسافة. ܒܪܚܫܐ ܝܠܗ ܬܡܐ، ܐܝܓܗ ܥܒܪܐ ܝܠܗ ܒܪܝܐ ܝܠܗ ܫܠܡܐ ܠܐܠܝܫܒܥ ܘܫܠܡܐ، ܐܠܝܫܒܥ ܐܝܡܢ ܕܝܠܗ ܒܫܡܥܐ ܫܠܡܐ ܘܒܪܩܕܐ ܝܠܗ ܝܠܐ ܓܘ ܟܝܣܗ ܝܘܚܢܢ. ܚܪܬܐ ܡܪܬܝ ܡܪܝܡ ܒܐܡܪܐ ܝܠܗ ܚܕ ܐܝܐ ܬܫܒܘܚܬܐ ܕܝܠܗ ܪܒܐ ܪܒܐ ܒܣܝܡܬܐ، ܚܕ ܙܡܪܬܐ ܪܘܚܢܝܬܐ ܪܒܐ ܪܒܐ ܣܘܕܢܬܐ، ܕܓܘܗ ܟܠ ܣܛܘܟܣܐ ܕܨܠܘܬܐ ܡܨܚ ܬܢܚ. ܠܘܩܐ 1، 46. ܘܐܡܝܪܗ ܡܪܝܡ: ܡܓܘܘܪܐ ܝܠܗ ܓܢܝ ܠܡܪܝܐ، ܝܥܢܝ ܓܪܘܘܣܐ ܝܠܗ ܓܢܝ ܠܡܪܝܐ، ܪܡܪܘܡܐ ܝܠܗ ܓܢܝ ܠܡܪܝܐ. ܘܚܕܝ ܠܗ ܪܘܚܝ ܒܐܠܗܐ ܡܚܝܢܝ، ܝܗܒܢܐ ܕܚܝ̈ܐ. ܣܒܒ ܕܟܝܪܗ ܒܡܟܝܟܘܬܐ ܕܚܕܡܬܗ، ܣܒܒ ܗܐ ܡܢ ܐܕܝܐ ܛܘܒܐ ܒܕ ܝܗܒܝ ܠܝ ܟܠܗ ܐܘܓܓ̈ܐ. ܣܒܒ ܥܒܝܕ ܠܗ ܠܟܣܠܝ ܫܘܠܐ ܓܘܪܐ ܗܘ ܕܝܠܗ ܚܝܠܢܐ، ܘܩܕܝܫܐ ܝܠܗ ܫܡܗ، ܘܪ̈ܚܡܐ ܠܕܪܐ ܕܕܪ̈ܐ ܥܠ ܕܐܢܝ ܕܙܕܥܝ ܡܢܗ. ܥܒܝܕ ܠܗ ܚܝܠܐ ܒܕܪܥܢܗ، ܒܘܪܒܙ ܠܗ ܠܚܛܝܪ̈ܐ ܒܚܝܠܐ ܕܠܒܝܗܝ، ܚܘܪܙܦ ܠܗ ܠܙܪܒܢ̈ܐ ܡܢ ܟܘܪ̈ܣܘܬܐ، ܡܘܪܡ ܠܗ ܠܡܟܝܟ̈ܐ. ܟܦܝܢ̈ܐ ܡܘܣܒܥ ܠܗ ܛܒ̈ܬܐ ܘܕܘܠܬܡܢܕ̈ܐ ܫܘܕܪܗ ܣܦܝܩ̈ܐ، ܗܘܝܪܗ ܠܝܣܪܝܠ ܪ̈ܓܐ ܠܕܟܪܐ ܪ̈ܚܡܐ. ܐܝܟ ܕܗܘܡܙܡ ܠܗ ܥܡ ܒܒܘ̈ܬܢ، ܥܡ ܐܒܪܗܡ ܘܙܪܥܗ ܠܥܠܡ. ܐܝܐ ܐܢܝ ܚܒܪ̈ܢܐ ܡܪܬܝ ܡܪܝܡ ܒܝܗ ܝܗܒܠܗ ܬܫܒܘܚܬܐ ܩܐ ܡܪܝܐ ܐܠܗܐ ܘܡܘܕܥ ܠܗ ܩܕ ܗܘ ܕܥܒܝܕ ܠܗ ܩܬܗ ܡܢܕܝܢ̈ܐ ܓܘܪ̈ܐ ܕܐܝ ܕܠܐ ܝܗܘܐ ܚܫܚܬܐ، ܝܥܢܝ ܠܝܬ ܗܘܐ ܠܗ ܗܝܟ ܚܕ ܩܘܬܐ ܒܝܗ. ܐܝܢܐ ܝܠܗ ܡܢܬܐ ܕܡܪܝܐ ܐܠܗܐ ܕܥܒܝܕ ܠܗ ܩܬܗ، ܟܕ ܗܘܐ ܠܗ ܐܝܢ ܡܘܚܫܚܬܐ ܡܢ ܡܪܝܐ ܐܠܗܐ، ܐܦܢ ܕܠܐ ܝܗܘܐ ܚܫܚܬܐ، ܕܗܘܝܐ ܝܡܐ ܕܗܘ ܦܪܘܩܐ ܕܝܗܘܐ ܒܣܦܪܗ ܒܪܢܫܘܬܐ ܩܐ ܡܬܚܐ ܕ100 ܕܫܢ̈ܐ. ܕܐܗܐ ܡܕܘܥܐ ܝܠܗ ܠܕܐܗܐ ܡܢܕܝ، ܘܡܕܘܥܐ ܝܠܗ ܙܐ ܕܐܟܝ ܥܒܝܕ ܠܗ ܐܠܗܐ ܪ̈ܚܡܐ ܘܡܢܬܐ ܥܡ ܐܒܗ̈ܬܗ، ܥܡ ܐܒܪܗܡ ܘܐܝܣܚܩ ܘܙܪܥܗ. ܘܕܐܟܝ ܡܪܝܐ ܐܠܗܐ ܡܘܪܡ ܠܗ ܠܡܟܝܟ̈ܐ، ܟܕ ܐܝ ܚܕ ܒܪܬܐ ܡܟܝܟܬܐ ܛܠܝܩܬܐ ܗܝܟ ܚܕ ܐܢܫܐ ܠܐ ܝܕܥ ܗܘܐ ܠܗ ܩܡ ܡܪܡ ܠܗ. ܘܗܕܟ ܙܐ ܐܝܬܢ ܪܒܐ ܡܢ ܕܐܢܝ ܛܘܦܣ̈ܐ ܓܘ ܥܬܝܩܬܐ، ܓܘ ܚܝܘܬܐ ܕܒܢܝ̈ ܝܣܪܝܠ، ܕܝܠܗ ܐܠܗܐ ܡܘܪܡܐ ܐܢܫ̈ܐ ܦܫܝܛܐ ܡܟܝܟ̈ܐ، ܘܝܗܒܐ ܚܕ ܡܫܘܝܘܬܐ، ܝܢ ܚܕ ܫܘܝܐ، ܚܕ مستوى ܪܒܐ ܥܠܝܐ. ܐܝܟ ܕܝܠܗ ܒܐܡܪܐ ܚܕ ܡܢ ܡܙܡܘܪ̈ܐ: ܘܐܡܪܝ ܡܢ ܩܠܬܐ ܠܒܝܫܐ، ܘܢܘܬܝ ܥܡ ܪ̈ܘܢܐ ܕܥܡܐ، ܘܡܪܡ ܡܢ ܣܘܠܬܐ البائس. ܒܝܫܐ، ܠܐ ܒܝܫܐ، ܐܝܬܢ فرق بين ܒܝܫܐ ܘܒܝܫܐ. ܒܝܫܐ ܝܥܢܝ شرير، ܒܝܫܐ ܝܥܢܝ بائس، ܚܕ ܐܢܫܐ miserable، ܚܕ ܐܢܫܐ ܡܣܟܢܐ، ܚܕ ܐܢܫܐ ܕܠܝܬ ܠܗ ܫܘ ܡܢܕܝ. ܡܪܡ ܠܗ ܡܢ ܣܘܠܬܐ ܘܡܬܝ ܠܗ ܥܡ ܓܘܪ̈ܢܐ ܕܥܡܐ. ܡܪܝܐ ܐܠܗܐ ܐܗܐ ܡܢܕܝ ܥܒܝܕܗ ܝܠܗ ܘܒܬ ܥܒܕ ܠܗ، ܣܒܒ ܩܕ ܡܕܥ ܚܝܠܗ، ܩܕ ܡܕܥ ܩܕ ܗܘ ܠܐ ܝܠܗ ܫܪܛ ܐܢܫܐ ܗܘܐ ܓܘܪܐ ܘܚܝܠܢܐ، ܐܝܢܐ ܫܪܛ ܐܢܫܐ ܗܘܐ ܡܗܘܡܢܐ ܘܡܡܟܟ ܓܢܗ ܘܝܕܥ ܓܢܗ ܘܡܟܝܟܐ. ܦܡܪܝܡ ܟܠ ܐܢܝ ܡܢܕܝܢ̈ܐ ܐܡܪܐ ܝܠܗ ܓܘ ܕܐܝܐ ܬܫܒܘܚܬܐ ܕܝܗ. ܗܪ ܗܕܟ ܙܐ ܙܟܪܝܐ، ܙܟܪܝܐ ܙܐ ܝܗܒܠܗ ܬܫܒܘܚܬܐ، ܚܕܐ ܨܠܘܬܐ ܕܬܫܒܘܚܬܐ ܩܐ ܡܪܝܐ ܐܠܗܐ ܡܢ ܒܬܪ ܕܝܠܗ ܒܪܝܐ ܗܢ ܝܘܚܢܢ ܒܪܘܢܗ. ܓܘ 67 ܗܪ ܢܦܣ ܕܩܦܠܐܘܢ ܕ1 ܕܠܘܩܐ: ܘܙܟܪܝܐ ܒܒܗ ܦܝܫܠܗ ܡܠܝܐ ܪܘܚܐ ܕܩܘܕܫܐ، ܘܢܘܒܐ ܠܗ ܘܐܡܝܪܗ: ܒܪܝܟܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ ܕܣܘܚܒܪܗ ܠܛܝܦܗ ܘܥܒܝܕ ܠܗ ܦܘܪܩܢܐ ܐܠܗ، ܘܡܘܩܡ ܠܗ ܐܠܢ ܩܢܐ ܕܦܘܪܩܢܐ ܓܘ ܒܝܬܐ ܕܕܘܝܕ ܪܓܗ، ܐܝܟ ܕܗܘܡܙܡ ܠܗ ܒܦܘܡܐ ܕܢܒܝ̈ܗ ܩܕܝܫ̈ܐ ܕܡܢ ܥܠܡ، ܦܘܪܩܢܐ ܡܢ ܕܫܡܢ̈ܢ ܘܡܢ ܐܝܕܐ ܕܟܠ ܣܢܝܢ̈ܢ، ܠܥܒܕܐ ܪ̈ܚܡܐ ܠܟܣ ܒܒܘ̈ܬܢ ܘܠܕܟܪܐ ܠܕܝܬܝܩܐ ܩܕܝܫܬܐ، ܝܥܢܝ ܠܩܘܠܐ ܩܕܝܫܐ، ܘܡܘܡܬܐ ܕܡܝܠܗ ܠܒܒܢ ܐܒܪܗܡ، ܕܝܗܒܠ ܠܢ ܕܟܕ ܦܝܫܚ ܦܘܪܩܐ ܡܢ ܐܝܕܐ ܕܕܫܡܢ̈ܢ، ܕܠܐ ܙܕܘܥܬܐ ܦܠܚܚ ܐܠܗ ܒܟܐܢܘܬܐ ܘܙܕܝܩܘܬܐ ܩܡܘ ܟܠ ܝܘܡܢ̈ܢ. Okay؟ ܒܚܙܝܐ ܝܘܚ ܙܟܪܝܐ، ܥܕܢܐ ܡܫܒܘܚܐ ܝܠܗ ܘܒܫܟܪܐ ܝܠܗ ܠܡܪܝܐ ܘܡܕܘܥܐ ܝܠܗ ܩܕ ܡܪܝܐ ܥܒܝܕܐ ܝܠܗ ܪܒܐ ܡܢ ܡܢܬܐ ܩܬܝܗܝ، ܘܩܕ ܡܪܝܐ ܐܠܗܐ ܡܘܩܡ ܠܗ ܐܗܐ ܝܠܐ ܕܣܝܒܘܬܗ ܕܠܐ ܝܗܘܐ ܐܘܢ ܠܐ ܡܨܝ ܗܘܐ، ܗܝ ܗܘܐ ܠܗ ܝܠܐ ܓܕ ܝܗܘܐ ܓܝܠܕܐ ܠܝܬ ܗܘܐ ܠܗ ܝܠܐ، ܐܕܝܐ ܓܘ ܣܝܒܘܬܗ، ܦܡܩܡ ܠܗ ܘܒܝܕܥܝܐ ܝܠܗ ܩܕ ܐܗܐ ܡܢ ܡܪܝܐ ܝܠܗ، ܘܕܐܠܗܐ ܒܬ ܡܘܩܡ ܠܗ ܩܬܝܗܝ ܚܕ ܚܝܠܐ، ܘܫܘܪܐ ܠܗ ܡܪܝܐ ܐܠܗܐ ܣܓܒܘܪܐ، ܩܡ ܣܓܒܪ ܠܗ ܡܠܬܗ، ܐܬܐ ܠܗ ܠܬܦܩܐ ܒܡܠܬܗ ܕܝܗܘܐ ܦܝܫ ܫܒܝܩܐ ܡܬܚܐ ܕܩܘܪܒܐ ܕ400 ܫܢ̈ܐ، ܠܐ ܝܗܘܐ ܩܝܡܐ ܢܒܝܐ ܓܘ ܒܢܝ̈ ܝܣܪܝܠ. ܡܢ ܡܠܐܟܝ ܢܒܝܐ ܐܚܪܝܐ، ܩܘܪܒܐ ܕ400 ܫܢ̈ܐ ܐܠܗܐ ܫܒܝܩܐ ܗܘܐ ܗܝ ܡܠܬ. ܗܐ؟ ܫܒܝܩܐ ܗܘܐ ܡܢ ܗܕܟ ܦܝܫܬܐ ܗܘܐ ܢܦܠܬܐ ܬܚܘܬ ܙܠܘܡܝܐ ܕܝܘܢܝ̈ܐ ܘܕܪ̈ܗܘܡܝܐ ܘܕܦܪ̈ܝܫܐ. ܒܬܪ ܗܕܟ ܐܝܡܢ ܕܝܘܚܢܢ ܗܘܐ ܠܗ ܘܒܐܗܐ ܦܨܠܐ، ܦܘܪܡܝ ܠܗ ܙܟܪܝܐ ܒܒܗ ܡܢ ܪܘܚܐ ܕܩܘܕܫܐ، ܩܕ ܐܗܐ ܝܠܗ ܣܓܒܪܬܐ ܕܐܠܗܐ ܡܢ ܪܫܐ، ܫܘܪܐ ܠܗ ܐܠܗܐ ܡܢ ܪܫܐ، ܒܡܣܘܡܐ ܒܠܐ، ܘܫܘܪܐ ܠܗ ܐܠܗܐ ܡܢܕܪܫ ܩܕ ܬܓܒܘܪܐ، ܩܕ ܬܡܡ ܠܗ ܗܘ ܦܠܢ، ܗܝ ܡܕܒܪܢܘܬܐ ܕܝܗ ܩܐ ܦܘܪܩܢܐ ܕܥܠܡܐ. Okay؟ ܦܒܝܗܒܐ ܝܠܗ ܐܝܐ ܬܫܒܘܚܬܐ ܩܐ ܡܪܝܐ. ܘܡܪܢ ܝܫܘܥ ܡܫܝܚܐ ܓܢܗ ܙܐ ܨܘܠܝܐ ܝܠܗ ܨܠܘܬܐ، ܠܐ؟ ܠܘܩܐ 10:21، ܚܕܐ ܨܠܘܬܐ ܪܒܐ ܟܪܝܬܐ ܐܝܢܐ ܪܒܐ ܪܒܐ ܡܪܬ. ܒܐܡܪܐ ܒܗܝ ܣܥܬ ܦܨܚ ܠܗ ܝܫܘܥ. ܐܝܡܢ ܕܝܠܗ ܒܐܡܪܐ، ܐܝܡܢ ܕܥܪܗܘܢ ܐܢ 70 ܒܚܕܘܬܐ، 70 ܬܠܡܝ̈ܕܐ ܕܝܗܘܘ ܫܘܕܪ̈ܐ، ܘܐܡܪܝ ܐܠܗ ܡܪܢ ܐܘܦ ܕܐܒ̈ܐ ܦܝܫܐ ܝܢܐ ܙܒܛ ܐܠܢ ܒܫܡܘܟ. ܘܐܡܝܪܗ ܐܠܝܗܝ ܐܢܐ ܚܙܐ ܠܝ ܠܣܛܢܐ ܢܦܠ ܠܗ ܐܝܟ ܒܪܩܐ ܡܢ ܫܡܝܐ. ܗܐ ܝܗܒ ܠܝ ܐܠܘܟܘܢ ܚܘܟܡܐ ܕܗܘܝܬܘܢ ܒܕܝܫܐ ܚܘܘܬ̈ܐ ܘܥܩܪ̈ܒܐ ܘܟܠ ܚܝܠܐ ܕܕܫܡܢ، ܘܡܢܕܝ ܠܐ ܚܙܕܓ ܠܘܟܘܢ. ܐܝܢܐ ܒܐܗܐ ܠܐ ܚܕܝܬܘܢ ܕܪܘܚܐ ܦܝܫܐ ܝܢܐ ܙܒܛ ܐܠܘܟܘܢ، ܐܠܐ ܚܕܝܡܘܢ ܫܡܢܘܟܘܢ ܦܝܫ ܠܗܘܢ ܟܬܝܒ̈ܐ ܒܫܡܝܐ. ܒܗܝ ܣܥܬ ܒܐܡܪܐ ܦܨܚ ܠܗ ܝܫܘܥ ܒܪܘܚܐ ܕܩܘܕܫܐ ܘܐܡܝܪܗ: ܫܟܘܪܐ ܝܘܢ ܐܠܘܟ ܒܒܝ ܡܪܐ ܕܫܡܝܐ ܘܐܪܥܐ، ܟܘܣܐ ܠܘܟ ܐܢܝ ܡܢ ܥܩܠܕܪ̈ܐ ܘܦܪܡܝܢ̈ܐ ܘܓܠܝܐ ܠܘܟ ܠܝܠܘܕ̈ܐ. ܗܐ ܒܒܝ، ܗܕܟܐ ܗܘܐ ܠܗ ܪܙܝܐ ܩܡܘܟ. ܨܠܘܬܐ ܟܪܝܬܐ ܨܘܠܝܐ ܠܗ ܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܥܕܢܐ. ܐܠܗܐ ܒܒܗ. ܒܦܨܚܘܬܐ. ܚܪܬܐ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܨܠܘܬܐ. ܐܝܟ ܕܩܡ ܡܠܦ ܠܢ ܨܘܡܐ ܚܙܐ ܠܢ ܗܝܓܗ ܐܚܪܬܐ، ܗܪ ܒܗܝ ܥܕܢܐ ܡܠܘܦܢ ܝܠܗ ܕܐܟܝ ܨܠܚ. ܘܒܝܗܒܐ ܝܠܗ ܩܬܢ ܚܕܐ ܨܠܘܬܐ ܕܗܘܝܐ نموذج، prototype، نموذج، نمونة، ܩܐ ܟܠ ܚܕܐ ܨܠܘܬܐ ܕܨܠܚ ܠܗ، ܣܒܒ ܓܘܗ ܐܝܬܢ ܐܢ ܡܢܕܝܢ̈ܐ مهم ܕܚܕܐ ܨܠܘܬܐ ܓܪܓ ܗܘܝ ܠܗ، ܘܦܝܫܐ ܝܠܗ ܟܬܝܒܬܐ ܓܘ ܪܒܐ ܡܢ ܐܘܢܓܠܝܘܢ، ܐܝܢܐ ܓܘ ܡܬܝ 6:5 ܗܠ 13، ܪܒܐ ܒܘܫ ܣܘܕܢܬܐ ܦܝܫܬܐ ܝܠܗ ܟܬܝܒܬܐ. ܘܐܝܡܢ ܨܠܝܬܘܢ ܨܠܘܬܐ، ܠܐ ܗܘܝܬܘܢ ܐܝܟ ܢܙܒܝ ܒܦ̈ܐ ܕܡܚܒܝ ܠܟܠܝܐ ܓܘ ܟܢܘܫܝܬ̈ܐ ܘܩܘܢܓܝܬ̈ܐ ܕܥܠܘܠܐ ܠܨܠܘܝܐ ܕܦܝܫܝ ܚܙܝܐ ܠܒܢܝ̈ܢܫܐ. ܬܪܘܨܐ ܒܐܡܪܐ ܝܘܢ ܠܘܟܘܢ، ܩܘܒܠ ܠܗܘܢ ܗܩܐ. ܐܝܢܐ ܐܢܬ ܐܝܡܢ ܕܨܠܬ، ܥܒܘܪ ܠܟܘܚܬܘܟ، ܟܘܡ ܬܪܥܘܟ، ܨܠܝ ܠܒܒܘܟ ܒܛܫܘܐ، ܘܒܒܘܟ ܕܚܙܐ ܒܛܫܘܐ ܒܬ ܦܪܥ ܠܘܟ. ܐܝܡܢ ܨܠܝܬܘܢ ܠܐ ܗܘܝܬܘܢ ܒܬܢܝܐ ܗܡܙܡܢ ܐܝܟ ܛܝܦ̈ܐ. ܙܘܕܐ ܐܝܐ ܬܢܝܐ مع الأسف ܓܘ ܟܪ̈ܣܛܝܢܐ ܗܠ ܐܕܝܐ ܐܝܬܢ ܪܒܐ. ܨܠܘܝܐ ܡܪܐ، ܡܪܐ، ܡܪܐ. ܠܐ، ܡܪܐ ܠܐ ܬܢܝܬܘܢ ܠܗ ܗܕܟܐ ܨܠܘܬܘܟܘܢ. ܠܐ ܚܫܒܝܬܘܢ ܩܕ ܒܬܢܝܬܐ. ܐܢܐ ܕܪܘܝܫܐ ܥܒܕܝ ܠܗ، الله أكبر، الله، ܚܪܬܐ ܓܫܢ ܝܢܐ ܦܠܝܠܐ ܛܠܡܘܕܝ. ܐܝܐ ܠܐ ܝܠܗ. ܐܝܐ ܕܫܝܕ، ܨܠܘܬܐ ܕܫܝܕ ܝܠܗ. ܠܐ ܝܠܗ ܨܠܘܬܐ ܕܐܠܗܐ ܩܐ ܐܠܗܐ. ܨܠܘܬܐ ܩܐ ܫܝܕܐ، ܩܐ ܪܘܚܐ ܟܦܪ. ܨܠܘܬܐ ܕܐܠܗܐ ܓܪܓ ܗܘܝܐ ܢܝܚܐ، ܨܦܝܝ، ܗܕܝܬܐ، ܘܠܐ ܬܢܝܬܐ ܓܘܗ ܪܒܐ. Okay؟ ܦܐܡܪܐ ܠܐ ܗܘܝܬܘܢ ܒܬܢܝܐ ܗܡܙܡܢ ܐܝܟ ܛܝܦ̈ܐ. ܡܢܝ ܐܢ ܐܚܪ̈ܢܐ ܕܥܒܕܝ ܗܘܘ ܐܢ ܣܓܕܢ̈ܐ ܕܨܢܡ̈ܐ ܕܓܝܐ ܒܪܩܕܐ ܒܚܕܪܐ ܚܕܪܘܢ ܗܪ ܒܐܡܪܐ ܐܢ ܚܒܪ̈ܢܐ ܕܝ ܗܠ ܓܫܢܝ ܗܘܘ. ܘܫܪܝ ܗܘܘ ܐܓܝ هستيريا ܗܘܝܐ، هستيريا. ܕܘܩܐ ܗܘܐ ܠܗ ܫܪܝ ܐܡܪܐ ܡܢܕܝܢ̈ܐ ܘܦܠܛܐ ܗܢܐ ܓܘܒܐ ܡܢ ܦܘܡܐ ܡܢ ܦܝܡܐ، ܐܝܐ ܕܘܩܐ ܗܘܐ هستيريا، ܝܥܢܝ ܫܕܢܝ ܗܘܘ. ܫܝܕܐ ܝܥܢܝ ܡܐ ܕܒܩ ܗܘܐ ܠܗ. ܠܐ ܗܘܝܬܘܢ ܡܪܐ ܐܝܟ ܕܝܗ، ܣܒܒ ܟܐ ܚܫܒܝ ܕܒܗܡܙܡܬܐ ܪܒܐ ܟܐ ܦܝܫܐ ܫܡܝܥܬܐ ܨܠܘܬܐ. ܗܕܟܐ ܠܐ ܕܡܝܬܘܢ ܐܠܗ، ܣܒܒ ܒܒܘܟܘܢ ܟܐ ܝܕܥ ܡܘܕܝ ܠܙܡ ܝܠܗ ܠܘܟܘܢ، ܗܫ ܠܐ ܛܠܒܐ ܡܢܗ. ܒܣ ܗܕܟܐ ܨܠܝܡܘܢ ܐܚܬܘܢ، ܗܕܟܐ ܨܠܝܡܘܢ ܐܚܬܘܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܝܢ ܨܒܝܢܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܝܥܢܝ ܩܕܡܝܬܐ ܝܗܒܠ ܡܩܕܫ ܫܡܐ ܕܡܪܝܐ، ܛܠܒܐ ܕܐܬܝܐ ܡܠܟܘܬܐ ܕܐܠܗܐ ܗܘܐ، ܪܙܝܐ ܕܡܪܝܐ ܗܘܝܐ، ܐܝܟ ܕܝܠܗ ܓܘ ܫܡܝܐ ܪܙܝܐ ܕܡܪܝܐ ܦܝܫܐ ܝܠܗ ܥܒܝܕܐ ܡܢ ܟܠ ܡܠܐܟ̈ܐ ܘܩܕܝܫ̈ܐ، ܗܕܟ ܐܘܦ ܥܠ ܦܬ ܐܪܥܐ ܟܠ ܒܢܝ̈ܢܫܐ ܥܒܕܝ ܪܙܝܐ ܕܡܪܝܐ ܐܠܗܐ. ܡܠܦ ܠܢ ܩܕ ܗܕܟܐ ܛܠܒܚ. ܦܐ ܐܗܐ ܣܗܡܐ ܝܠܗ ܒܝܗܒܐ ܝܘܚ ܬܫܒܘܚܬܐ ܘܐܝܩܪܐ، ܝܠܗ ܗܘ ܣܗܡܐ ܩܕܡܝܐ ܕܨܠܘܬܐ ܕܐܡܝܪܝ ܩܬܘܟܘܢ، ܐܢ ܡܨܚ ܕܥܪܚ ܠܫܪܝܬܐ، ܢܝܫܐ ܕܨܠܘܬܐ ܡܘܕܝ ܝܠܗ؟ ܩܕܡܝܬܐ ܣܓܕܐ ܘܫܟܘܪܐ ܩܕܡ ܗܠܘܠܐ ܒܒܐ، ܚܪܬܐ ܬܪܝ ܛܠܒܐ ܡܢܗ. ܗܕܝܐ ܣܗܡܐ ܩܕܡܝܐ ܕܗܝ ܨܠܘܬܐ ܕܒܒܢ ܒܫܡܝܐ ܕܓܘܗ ܐܗܐ ܣܗܡܐ ܩܕܡܝܐ ܕܨܠܘܬܐ. ܚܪܬܐ ܐܝܬܠܢ ܣܗܡܐ ܕܬܪܝ ܒܐܬܝܐ ܝܠܗ: ܗܒܠܢ ܠܚܡܐ ܕܣܘܢܩܠܢ ܝܘܡܢܐ. ܫܒܘܩ ܠܢ ܓܢܗ̈ܐ، ܐܝܓܗ ܒܛܠܒܐ ܝܘܚ ܡܢܕܝܢ̈ܐ ܣܢܝܩܘܝ̈ܬܐ ܕܝܢ. ܩܕܡܝܬܐ ܝܗܒܐ ܝܘܚ ܬܫܒܘܚܬܐ ܩܐ ܡܪܝܐ، ܒܛܠܒܐ ܝܘܚ ܐܘܢ ܗܘܐ ܡܩܘܕܫܐ ܫܡܗ، ܡܠܟܘܬܗ ܐܬܝܐ، ܪܙܝܗ ܗܘܝܐ، ܗܘ ܗܘܐ ܟܠ ܡܢܕܝ. ܚܪܬܐ ܐܝܓܗ ܒܛܠܒܐ ܝܘܚ ܩܐ ܓܢܢ: ܗܒܠܢ ܠܚܡܐ ܕܣܢܝܩܘܬܢ، ܡܠܝܢܐ ܩܐ ܝܘܡܐ، ܩܐ ܕܐܗܐ ܝܘܡܐ. ܘܫܒܘܩ ܠܢ ܓܢܗ̈ܢ، ܛܠܒܬܐ ܕܦܚܠܬܐ. ܘܠܐ ܡܥܒܪܬ ܠܢ ܓܘ ܓܘܪܒܐ. ܠܐ ܫܒܩܬ ܠܢ ܢܦܠܚ ܓܘ ܓܘܪܒܐ. ܐܦܢ ܕܐܝܐ ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܚܕ تعبير ܝܠܗ، ܚܕܟܡܐ ܚܫܒܝ ܝܢܐ ܐܡܪܐ ܐܠܗܐ ܝܠܗ ܡܥܒܘܪܢ، ܐܝܟ ܕܡܫܠܡܢ̈ܐ ܬܢܝ ܐܠܗܐ ܝܠܗ ܡܥܒܘܪܢ ܓܘ ܓܘܪܒܐ ܐܢܫܐ ܡܢܦܠ. ܠܐ ܝܠܗ ܐܠܗܐ. ܐܝܢܐ ܠܐ ܫܒܩܬ ܠܢ ܢܦܠܚ ܓܘ ܓܘܪܒܐ ܡܥܢܝܐ ܝܠܗ. ܠܐ ܫܒܩܬ ܠܢ ܢܦܠܚ ܓܘ ܓܘܪܒܐ. ܣܒܒ ܒܝܫܐ ܣܛܢܐ ܝܠܗ ܗܘ ܕܡܥܒܪܢ ܓܘܪܒܐ. ܐܠܗܐ ܝܗܒܠ، okay، ܝܗܒܠ ܦܪܣܬ ܩܐ ܒܝܫܐ. ܣܒܒ ܐܝܕܬ̈ܐ ܕܣܛܢܐ ܒܝܫܐ ܦܬܝܚܐ ܝܢܐ ܗܠ ܝܘܡܐ ܕܐܬܐ ܡܫܝܚܐ ܒܬ ܦܐܫ ܕܒܝܩܐ، ܐܝܟ ܕܚܙܐ ܠܢ ܓܘ ܟܬܒܐ ܕܓܠܝܢܐ ܕܝܘܚܢܢ ܒܬ ܦܐܫ ܕܒܝܩܐ ܪܘܦܐ ܓܘ ܚܒܘܫܝܐ ܘܚܪܬܐ ܓܘ ܟܒܪܐ ܕܢܘܪܐ، ܠܐ؟ ܓܘ ܕܗܝ، ܗܠ ܕܗܝ ܥܕܢܐ ܒܝܫܐ ܣܛܢܐ ܐܙܕ ܝܠܗ ܦܠܚܐ ܠܥܠܕܘܝܐ ܘܓܪܘܒܐ ܒܪܢܫܐ ܠܡܢܦܘܠܐ ܓܘ ܓܘܪܒܐ ܓܘ ܩܘܠܝܬܐ. ܦܐ ܡܪܢ ܝܫܘܥ ܡܫܝܚܐ ܩܡ ܡܠܦ ܠܢ ܩܕ ܓܘ ܨܠܘܬܢ ܡܪܝܐ ܐܠܗܐ ܛܠܒܚ ܡܢܗ ܠܐ ܫܒܩ ܢܦܠܚ. ܐܝܢܐ ܦܨܝ ܠܢ ܡܢ ܒܝܫܐ. ܐܢܐ ܐܣܝܪܐ ܝܢܐ ܒܥܘܕܢܐ ܬܪܝ ܝܢܐ. ܠܐ ܡܥܒܪܬ ܠܢ ܓܘ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ. ܦܨܝ ܠܢ ܡܢ ܕܐܢܝ ܓܘܪܒܐ ܕܣܛܢܐ ܒܝܫܐ ܕܝܠܗ ܒܥܒܕܐ. ܐܠܗܐ. ܣܒܒ ܚܪܬܐ ܒܚܬܡܐ ܝܠܗ ܡܢܕܪܫ ܒܡܘܕܝܬܐ ܩܕ ܐܘܢ ܝܠܗ ܕܡܠܟܘܬܐ، ܣܒܒ ܐܢܬ ܝܘܬ ܡܠܟܐ، ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܗܠ ܥܠܡ ܥܠܡܝܢ. ܫܪܘܝܐ ܝܠܗ ܒܐܝܕܗ ܐܢܐ ܩܕܡܝܐ ܕܨܠܘܬܐ ܒܝܗܒܐ ܚܩܪܐ ܩܐ ܡܪܝܐ ܐܠܗܐ ܘܛܠܒܐ ܐܬܝܐ ܡܠܟܘܬܐ ܘܪܙܝܐ ܩܕ ܫܡܗ. ܚܪܬܐ ܐܘܦ ܙܐ ܦܪܩܐ ܝܠܗ ܒܐܝܕܗ ܐܢܐ ܩܕܡܝܐ. ܚܪܬܐ ܓܘ ܦܠܓܐ ܐܝܬܢ ܣܗܡܐ ܕܬܪܝ ܕܨܠܘܬܐ، ܐܝ ܕܝܠܗ ܛܠܒܬܐ ܕܣܢܝܩܘܝܬ̈ܐ ܘܦܘܚܠܐ ܕܚܛܝܬ̈ܐ ܘܕܠܐ ܡܥܒܪܢ، ܕܠܐ ܢܦܠܚ ܓܘ ܓܘܪܒܐ. ܚܙܝܐ ܝܬܘܢ؟ ܦܐ ܒܘܬ ܕܐܗܐ ܨܠܘܬܐ ܕܒܒܢ ܒܫܡܝܐ ܝܠܗ ܐܝ ܨܠܘܬܐ ܟܪܝܬܐ، ܐܝܢܐ ܕܒܚܒܫܐ ܝܠܗ ܟܠ ܐܢ ܐܣܛܘܟܣ̈ܐ ܕܚܕܐ ܨܠܘܬܐ ܕܝܠܗ ܕܘܙ ܩܒܠܬܐ ܡܢ ܡܪܝܐ ܐܠܗܐ. ܘܕܡܪܢ ܝܫܘܥ ܡܫܝܚܐ ܓܢܗ ܒܪܘܢܐ ܕܐܠܗܐ ܚܝܐ ܩܡ ܡܠܦ ܠܗ ܩܬܢ. ܪܒܐ ܨܦܝܝ. ܚܪܬܐ ܐܝܬܠܢ ܓܘ ܡܪܢ ܝܫܘܥ ܡܫܝܚܐ ܛܘܪܐ ܕܙܝܬܐ، ܒܕܗܘ ܝܘܡܐ ܐܚܪܝܐ، ܒܘܠܐ ܝܠܗ ܐܚܪܝܐ ܛܠܒ ܠܗ ܡܢ ܬܠܡܝ̈ܕܗ، ܓܘ ܓܕܣܝܡܢ، ܝܢ ܛܘܪܐ ܕܙܝܬܐ، ܬܡܐ ܨܘܠܐ ܠܗ ܨܠܘܬܐ ܪܒܐ ܟܪܝܬܐ، ܓܘ ܕܗܝ ܐܗܘܠ ܕܝܗܘܐ ܓܘܗ ܐܗܘܠ ܓܘܢܓܪܐ ܢܦܫܢܝܐ، ܟܕ ܩܡ ܥܝܢܗ ܒܚܙܝܐ ܝܗܘܐ ܡܘܕܝ ܒܬ ܐܬܐ ܒܪܝܫܗ ܒܗܘ ܠܝܠܐ، ܡܘܕ ܓܘܢܓܪܐ، ܡܘܕ إهانة، ܡܘܕ vernedering، ܡܘܕ ܡܟܦܬܐ، ܡܘܕ ܪܙܝܠܘܬܐ ܒܬ ܪܙܠܝ ܠܗ ܘܒܬ ܡܡܛܝ ܥܠܗ ܚܘܙܕܐ ܓܘ ܓܘܢܓܪܐ ܦܓܪܢܝܐ ܘܢܦܫܢܝܐ. ܡܘܕ ܪܙܠܐ ܒܬ ܪܙܠܝ ܠܗ، ܗܠܒܬ ܩܡ ܪܙܠܝ ܠܗ ܡܪܢ ܝܫܘܥ ܡܫܝܚܐ. ܟܠ ܪܙܠܬ̈ܐ ܕممكن ܚܕ ܐܢܫܐ ܥܒܕ ܠܗܘܢ ܒܐܝܕܗ، ܡܚܝ ܠܗܘܢ ܓܘ ܪܝܫܗ، ܪܩ ܠܗܘܢ ܓܘ ܦܬܗ، ܡܚܝ ܠܗܘܢ ܥܠܗ، ܩܡ ܓܢܓܪܝ ܠܗ، okay؟ ܦܐ ܨܠܘܝܐ ܝܠܗ ܨܠܘܬܐ ܐܝܡܢ ܕܝܠܗ ܒܐܬܝܐ ܩܡ ܥܝܢܗ ܟܠ ܐܝܢ، ܒܛܠܒܐ ܝܠܗ ܚܕܐ ܨܠܘܬܐ ܪܒܐ ܟܪܝܬܐ، ܐܝܢܐ ܪܒܐ، ܪܒܐ، ܪܒܐ ܡܪܐ ܕܟܪ، ܓܘ ܡܬܝ 26، 39. ܗܝܓܗ ܐܡܝܪܗ ܐܠܝܗܝ ܩܐ ܬܠܡܝ̈ܕܗ ܡܪܢ ܝܫܘܥ ܡܫܝܚܐ ܬܡܐ ܓܘ ܓܕܣܝܡܢ. ܗܝܓܗ ܐܬܐ ܠܗ ܥܡܝܗܝ ܝܫܘܥ ܠܕܘܟܬܐ ܕܦܝܫܐ ܩܪܝܬܐ ܓܕܣܝܡܢ ܘܐܡܝܪܗ ܠܬܠܡܝ̈ܕܗ: ܬܘܒܘܢ ܠܐܟܐ ܗܠ ܕܐܙܠܢ ܬܡܐ ܨܠܢ ܨܠܘܬܐ. ܘܠܘܒܠ ܠܗ ܠܟܐܦܐ ܘܠܬܪܘܝ ܒܢܘܢ̈ܐ ܕܙܒܕܝ، ܫܘܪܐ ܠܗ ܠܦܫܡܐ ܘܠܦܝܫܐ ܒܥܝܩܗ. ܗܝܓܗ ܐܡܝܪܗ ܐܠܝܗܝ: ܦܫܡܬܐ ܝܠܗ ܓܢܝ ܗܠ ܡܘܬܐ، ܐܪܩܠܘܢ ܠܐܟܐ ܘܥܒܘܕܘܢ ܫܗܪܬܐ ܥܡܝ. ܪܚܩ ܠܗ ܚܕܟܡܐ ܢܦܠ ܠܗ ܥܠ ܦܬܗ، ܨܠܐ ܗܘܐ ܘܐܡܪ ܗܘܐ: ܝܐ ܒܒܝ، ܐܢ ܡܨܝܐ ܥܒܪ ܡܢܝ ܐܗܐ ܟܣܐ، ܐܝܢܐ ܠܐ ܐܝܟ ܕܐܢܐ ܒܣܡܐ ܠܝ، ܐܠܐ ܐܝܟ ܕܐܢܬ. ܐܢܐ ܚܒܪ̈ܢܐ ܝܠܗ ܨܠܘܬܐ ܕܡܪܢ ܝܫܘܥ ܡܫܝܚܐ ܬܡܐ ܓܘ ܕܐܗܐ. ܐܡܝܪܗ ܩܐ ܒܒܗ، ܡܘܪܡܐ ܠܗ ܓܢܗ ܠܒܒܗ، ܠܐܠܗܐ ܠܡܪܝܐ، ܘܐܡܝܪܗ: ܝܐ ܒܒܝ، ܐܢ ممكن ܝܠܗ ܐܗܐ ܟܣܐ ܠܐ ܫܢ، ܝܥܢܝ ܐܢܐ ܓܘܢܓܪܐ ܠܐ ܦܝܫܢ ܓܘܢܓܪܐ، ܐܗܐ ܡܘܬܐ ܠܐ ܡܝܬܢ، ܐܝܢܐ ܗܪ ܒܗܝ ܥܕܢܐ ܚܪܝܫܐ، ܐܝܢܐ ܠܐ ܐܝܟ ܕܐܢܐ ܒܥܝܢ، ܐܠܐ ܐܝܟ ܕܐܢܬ ܗܘܐ ܪܙܝܘܟ. ܘܐܗܐ ܩܬܢ ܝܠܗ ܛܘܦܣܐ، ܐܚܢܢ ܙܐ ܓܘ ܪܒܐ ܓܗ̈ܐ ܓܘ ܥܝܩܘܬܐ ܐܝܡܢ ܕܗܘܚ ܠܐܟܐ ܘܬܡܐ، ܠܐ ܒܥܝܚ ܗܠܒܬ ܛܠܒܚ ܡܪܝܐ، ܡܪܝܐ ܦܪܩ ܠܗ ܡܢ ܕܐܝܐ ܩܡܘ ܗܕܟܐ ܗܘܐ ܠܗ ܩܡܘ ܠܐ، ܐܝܢܐ ܓܪܓ ܗܡܫܐ ܐܡܪܚ ܗܪ ܒܗܝ ܥܕܢܐ، ܝܐ ܡܪܝܐ ܐܝܢܐ ܗܘܐ ܪܙܝܘܟ. ܓܘ ܕܐܝܐ ܝܠܗ ܓܠܝܒܘܬܐ ܚܝܠܢܬܐ ܠܒܝܫܐ ܣܛܢܐ ܕܟܐ ܡܢܦܠ ܠܢ ܪܒܐ ܓܗ̈ܐ ܓܘ ܓܘܪܒܐ، ܕܒܥܐ ܩܕ ܐܚܢܢ ܟܦܪܚ ܒܡܪܝܐ. ܣܒܒ ܒܝܫܐ ܓܘܪܒܐ ܕܥܒܕ ܠܗ ܟܠ ܢܝܫܘܗ ܝܠܗ، ܐܝܟ ܚܙܐ ܠܢ ܓܘ ܟܬܒܐ ܕܓܠܝܢܐ ܕܝܘܚܢܢ، ܩܕ ܟܦܪܚ، ܩܕ ܒܐܘܪܘܬܢ ܩܛܥܚ ܠܗ ܡܢ ܡܪܝܐ، ܬܘܟܠܢܢ ܩܛܥܚ ܠܗ ܡܢ ܡܪܝܐ، ܛܪܛܡܚ ܠܡܪܝܐ ܐܠܗܐ. ܠܐ؟ ܣܪܒܚ ܠܗ، ܡܡܪܚ ܠܗ. ܡܐܟ ܕܪܒܐ ܐܢܫ̈ܐ ܕܐܕܝܘܡ ܐܡܪܐ، ܐܝܟܐ ܝܠܗ ܐܠܗܐ؟ ܐܢ ܗܘܐ ܐܠܗܐ ܠܐ ܗܘܝܢ. ܗܡܙܡܬܐ ܢܙܢ، ܝܕܥܝܡܘܢ ܡܘ ܝܬܘܢ ܒܐܡܪܐ. ܩܡܘ ܐܢ ܒܝܫܬܐ ܕܝܢܐ ܗܘܝܐ ܠܐ ܝܠܗ ܡܪܝܐ ܐܠܗܐ ܡܝܬܝܐ، ܠܐ ܐܚܬܘܢ ܝܬܘܢ ܡܝܬܝܐ. ܠܐ ܚܕܟܡܐ ܒܢܝ̈ܢܫܐ ܝܢܐ ܥܒܕܐ. ܐܢ ܒܢܝ̈ܢܫܐ ܕܠܝܬ ܠܗܘܢ ܒܐܘܪܘܬܐ ܒܡܪܝܐ، ܐܝܢܐ ܠܣܛܢܐ ܝܢܐ، ܐܦܢ ܒܫܡܐ ܕܡܪܝܐ ܪܒܐ ܓܗ̈ܐ ܐܝܢܐ ܗܡܙܡܢ ܪܙܝܐ ܕܣܛܢܐ ܥܒܕܐ ܝܢܐ، ܣܒܒ ܒܪܚܫܐ ܝܢܐ ܒܐܘܪܚܐ ܕܣܛܢܐ. ܐܢܝ ܝܢܐ ܒܥܝܐ ܣܒܝܐ، نتيجة ܕܐܝܢ، نتيجة ܕܗܝ ܦܘܠܚܢܐ ܕܐܢܝ ܒܐܬܝܐ ܝܢܐ ܟܠ ܐܢܐ ܡܢܕܝܢ̈ܐ ܒܪܫ ܥܠܡܐ. ܠܐ ܕܝܠܝܬܢ ܐܠܗܐ. ܘܣܛܢܐ ܒܥܐ ܐܝܐ. ܘܚܕ ܣܗܡܐ ܓܘܪܐ ܡܢ ܒܢܝ̈ܢܫܐ ܒܢܦܠܐ ܝܢܐ ܓܘ ܕܗܝ ܩܘܠܬܐ ܕܣܛܢܐ، ܘܦܝܫܐ ܝܢܐ ܥܘܠܕܝܐ ܘܒܪܚܫܐ ܝܢܐ ܡܢ ܟܠ ܠܒܐ ܘܡܢ ܟܠ ܗܘܢܐ ܓܘ ܕܗܝ ܐܘܪܚܐ. ܘܨܠܘܬܐ ܕܝܫܘܥ ܩܐ ܬܠܡܝܕ̈ܗ ܗܝܓܗ. ܡܪܢ ܝܫܘܥ ܡܫܝܚܐ ܨܠܘܝܐ ܝܠܗ ܒܘܬ ܬܠܡܝܕ̈ܗ ܘܒܛܠܒܐ ܡܢ ܐܠܗܐ ܒܒܗ ܩܐ ܒܘܬ ܕܝܗܝ. ܝܘܚܢܢ 17:1. ܐܢܐ ܗܘܡܙܡ ܠܗ ܝܫܘܥ ܘܡܘܪܡ ܠܗ ܥܝܢ̈ܗ ܠܫܡܝܐ ܘܐܡܝܪܗ: ܒܒܐ، ܐܬܐ ܠܗ ܣܥܬ، ܚܩܘܪ ܒܪܘܢܘܟ ܕܐܘܦ ܒܪܘܢܘܟ ܚܩܪ ܐܠܘܟ. ܕܐܟܝ ܕܝܗܒ ܠܘܟ ܐܠܗ ܚܘܟܡܐ ܠܟܠ ܒܣܪܐ، ܕܟܠ ܕܝܗܒ ܠܘܟ ܐܠܗ ܝܗܒܠ ܐܠܗ ܚܝ̈ܐ ܕܠܐܒܕ. ܘܐܢܝ ܝܢܐ ܚܝ̈ܐ ܕܠܐܒܕ، ܝܕܥܝ ܠܘܟ ܐܠܗܐ ܣܪܣ ܕܢܘܫܘܟ، ܘܗܘ ܕܫܘܕܪܘܟ ܝܫܘܥ ܡܫܝܚܐ. ܐܢܐ ܩܡ ܚܩܪܢܘܟ ܒܐܪܥܐ، ܦܘܠܚܢܐ ܩܐ ܗܘ ܕܝܗܒ ܠܘܟ ܐܠܝ ܕܥܒܕܢ ܩܡ ܬܡܡܢܗ. ܘܐܕܝܐ ܚܩܘܪ ܐܢܬ ܝܐ ܒܒܐ ܠܟܣ ܓܢܘܟ ܗܘ ܚܩܪܐ ܕܐܝܬ ܗܘܐ ܠܝ ܠܟܣܠܘܟ ܡܢ ܩܕܡ ܥܠܡܐ ܕܗܘܐ. ܡܘܕܥ ܠܝ ܫܡܘܟ ܠܒܢܝ̈ܢܫܐ. ܘܒܪܚܫܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܨܠܘܝܐ ܝܠܗ، ܚܪܬܐ ܨܠܘܝܐ ܒܘܬ ܬܠܡܝܕ̈ܗ. ܟܠ ܡܢܕܝ ܐܡܪܐ ܝܠܗ ܩܐ ܒܒܗ ܡܢܕܝ ܕܥܒܝܕ ܠܗ. ܚܪܬܐ ܡܘܕܥ ܠܝ ܫܡܘܟ ܠܒܢܝ̈ܢܫܐ، ܐܢܝ ܕܝܗܒܐ ܠܘܟ ܐܠܝ ܡܢ ܥܠܡܐ ܕܝܘܟ ܝܗܘܐ ܘܐܠܝ ܝܗܒܐ ܠܘܟ ܘܢܛܪ ܠܗܘܢ ܗܡܙܡܢܘܟ. ܐܕܝܐ ܝܕܥ ܠܗܘܢ ܕܟܠ ܡܢܕܝ ܕܝܗܒ ܠܘܟ ܐܠܝ ܡܢ ܟܣܠܘܟ ܝܠܗ، ܣܒܒ ܕܗܡܙܡܢ̈ܐ ܕܝܗܒ ܠܘܟ ܐܠܝ ܝܗܒܐ ܠܝ ܐܠܝܗܝ، ܘܐܢܝ ܩܘܒܠ ܠܗܘܢ ܘܝܕܥ ܠܗܘܢ ܒܫܪܝܪܘܬܐ ܡܢ ܟܣܠܘܟ ܦܠܝܛ ܠܝ، ܘܗܘܡܢ ܠܗܘܢ ܕܐܢܬ ܩܡ ܫܕܪܬ ܠܝ. ܐܢܝ ܬܠܡܝܕ̈ܗ ܕܝܗܘܐ ܗܘܡܢ ܒܝܗ، ܚܪܬܐ ܟܠ ܐܢܝ ܗܡܢܝ ܡܐܟ ܕܝܢ ܙܐ. ܦܐ ܡܪܢ ܝܫܘܥ ܡܫܝܚܐ ܐܝ ܨܠܘܬܐ ܐܘܦ ܩܬܢ ܝܠܗ. ܐܚܢܢ ܕܗܘܡܢܚ ܒܡܪܢ ܝܫܘܥ ܡܫܝܚܐ. ܦܐ ܐܕܝܘܡ ܝܘܡܐ ܙܐ ܡܪܢ ܝܫܘܥ ܡܫܝܚܐ ܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܘܦܪܦܘܠܐ ܝܠܗ ܐܝܟ ܕܦܘܠܘܣ ܫܠܝܚܐ ܒܡܕܘܥܐ ܝܠܗ ܩܬܢ ܒܫܪܚܐ ܝܠܗ، ܦܪܦܘܠܐ ܝܠܗ ܒܘܬ ܕܝܢ، ܒܕܟܪܢ ܝܠܗ ܟܣ ܐܠܗܐ ܒܒܗ، ܐܚܢܢ ܕܝܘܚ ܗܘܡܢܐ ܒܝܗ، ܘܕܝܘܚ ܕܪܝܐ ܗܝܒܝܢ ܘܟܘܡܓܢ ܘܬܘܟܠܢܢ ܥܠܗ. Okay؟ ܐܢܐ ܒܘܬ ܕܝܗܝ ܦܪܦܘܠܐ ܝܘܢ. ܒܘܬ ܕܝܗܝ، ܒܘܬ ܬܠܡܝܕ̈ܗ ܘܒܘܬ ܕܝܢ. ܠܐ ܒܘܬ ܥܠܡܐ ܦܪܦܘܠܐ ܝܘܢ، ܐܠܐ ܒܘܬ ܕܐܢܝ ܕܝܗܒܐ ܠܘܟ ܐܠܝ ܣܒܒ ܕܝܘܟ ܝܢܐ. ܟܠ ܡܢܕܝ ܕܝܝ ܕܝܘܟ ܝܠܗ ܘܕܝܘܟ ܕܝܝ ܝܠܗ، ܘܦܝܫܐ ܝܘܢ ܚܩܝܪܐ ܒܝܗܝ. ܐܕܝܐ ܠܐ ܝܘܢ ܓܘ ܥܠܡܐ ܘܐܢܝ ܓܘ ܥܠܡܐ ܝܢܐ، ܘܐܢܐ ܠܟܣܠܘܟ ܒܐܬܝܐ ܝܘܢ. ܒܒܐ ܩܕܝܫܐ، ܢܛܘܪ ܠܗܘܢ ܒܫܡܘܟ ܗܘ ܕܝܗܒ ܠܘܟ ܐܠܝ، ܕܗܘܝ ܚܕ، ܕܐܟܝ ܕܐܚܢܢ. ܒܛܠܒܐ ܝܠܗ ܩܕ ܗܘܝ ܚܕ ܬܠܡܝܕ̈ܗ. ܗܘܝ ܚܕ ܚܝܠ، ܗܘܝ ܟܠ ܚܕ ܓܘ ܚܘܒܐ ܕܝܗ ܗܘܝ ܒܚܝܐ. ܟܕ ܕܐܟܝ ܕܗܘ ܘܒܒܗ ܚܕ ܝܢܐ. ܘܚܘܝܕܐ، ܗܡܫܐ ܚܘܝܕܐ ܕܟܪ̈ܣܛܝܢܐ، ܗܡܙܡܚ ܒܣܐ ܘܠܐܟܐ ܘܬܡܐ ܥܒܕܚ اجتماعات ܘܐܢ ܟܡܐ ܫܢ̈ܐ، ܐܝܢܐ ܪܒܐ ܓܗ̈ܐ ܗܝܟ ܡܢܕܝ ܠܐ ܝܘܚ ܡܛܝܐ ܡܣܒܒ ܝܐܡܪܢ ܐܢܐ ܒܓܢܝ ܘܩܕܡܝܐ ܚܪܬܐ ܐܚܪܢܐ، ܠܐ ܝܡܪ ܐܚܪܢܐ، ܠܐ ܓܢܝ، ܣܒܒ ܠܐ ܝܘܚ ܒܪܚܫܐ ܒܐܘܪܚܐ ܕܝܫܘܥ ܒܥܝܐ ܝܠܗ، ܡܢ ܗܕܟ ܠܐ ܡܛܚ ܠܕܗܘ ܚܘܝܕܐ. ܝܥܢܝ ܠܐ ܝܘܚ ܒܓܘܓܐ ܒܕܐܢܝ ܬܚܡܢܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܒܥܝܢ. ܐܝܢܐ ܒܬܚܡܢܝܬ̈ܐ ܕܓܢܢ، ܦܠܢ ܕܓܢܢ، ܘܠܐܟܐ ܘسياسة ܕܓܢܢ، دبلوماسية ܕܓܢܢ ܒܥܝܚ ܥܒܕܚ ܚܘܝܕܐ ܡܫܝܚܝܐ. ܡܢ ܗܕܟ ܠܐ ܝܠܗ ܗܘܝܐ. ܕܐܟܝ ܕܐܚܢܢ، ܟܕ ܥܡܝܗܝ ܝܘܢ ܗܘܐ، ܐܢܐ ܒܢܛܪܐ ܝܘܢ ܗܘܐ ܒܫܡܘܟ، ܗܘ ܕܝܗܒ ܠܘܟ ܐܠܝ. ܘܢܛܝܪܐ ܠܝ ܘܗܡܙܘܡܐ ܝܠܗ ܗܕܟܐ ܒܪܚܫܐ ܝܠܗ ܒܬܪܗ ܘܬܠܡܝܕ̈ܐ. ܚܪܬܐ ܐܝܬܠܢ ܡܗܘܡܢ̈ܐ ܨܠܘܬܐ ܨܠܘܝܐ ܝܢܐ ܐܝܟܐ؟ ܓܘ ܦܪܟܣܝܣ ܕܫܠܝܚ̈ܐ. ܐܢܝ ܡܗܘܡܢ̈ܐ ܩܕܡܝ̈ܐ ܕܟܪ̈ܣܛܝܢܐ ܨܠܘܝܐ ܝܢܐ ܨܠܘܬܐ ܒܘܬ ܬܠܡܝܕ̈ܐ، ܒܘܬ ܫܠܝܚ̈ܐ ܓܢܝܗܝ. ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، أعمال الرسل 4:23. ܘܟܕ ܦܝܫ ܠܗܘܢ ܫܪܝܐ، ܬܠܡܝܕ̈ܐ ܦܝܫܐ ܝܗܘܘ ܕܒܝܩܐ، ܬܟܪܐ ܝܬܘܢ ܚܕܐ ܓܗܐ ܩܡ ܕܒܩܝ ܠܗܘܢ ܝܗܘܕܝ̈ܐ ܬܠܡܝ̈ܕܐ، ܩܡ ܡܬܒܝ ܠܗܘܢ ܓܗܐ ܘܩܡ ܠܗܘܢ ܒܐܟܠܐ ܓܙܡܐ ܘܗܕܘܕܐ. ܚܕܐ ܓܗܐ ܐܚܪܬܐ ܫܡܐ ܕܝܫܘܥ ܠܐ ܡܝܬܝܬܘܢ ܠܗ ܠܐܟܐ ܘܬܡܐ ܠܢ ܘܚܪܬܐ ܩܡ ܪܦܝ ܠܗܘܢ. ܘܟܕ ܦܝܫ ܠܗܘܢ ܫܪܝܐ، ܐܬܐ ܠܗܘܢ ܟܣ ܐܢܫ̈ܐ، ܘܗܘܩܝ ܠܗܘܢ ܐܠܗ ܟܠ ܡܢܕܝ ܕܐܡܝܪܗܘܢ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ. ܘܐܢܝ ܟܕ ܫܡܥ ܠܗܘܢ ܒܚܕܐ ܓܢܐ، ܡܘܪܡ ܠܗܘܢ ܩܠܝܗܝ ܠܟܣ ܐܠܗܐ ܘܐܡܝܪܗܘܢ: ܝܐ ܡܪܝܐ، ܐܢܬ ܝܘܬ ܐܠܗܐ ܕܥܒܝܕ ܠܘܟ ܫܡܝܐ ܘܐܪܥܐ ܘܝܡܬ̈ܐ ܘܟܠ ܕܓܘܝܗܝ. ܘܐܢܬ ܝܘܬ ܗܘܡܙܡ ܠܘܟ ܒܝܕ ܦܘܡܐ ܕܪܘܚܐ ܕܩܘܕܫܐ ܒܕܘܝܕ ܪܓܘܟ، ܩܡܘܕܝ ܫܓܫ ܠܗܘܢ، ܘܐܡܝܪܘܟ ܒܝܕ ܕܘܝܕ ܢܒܝܐ، ܩܡܘܕܝ ܫܓܫ ܠܗܘܢ ܛܝܦ̈ܐ ܘܡܠܬ̈ܐ ܗܓܝ ܣܪܝܩܘܬܐ؟ ܩܡ ܠܗܘܢ ܡܠܟ̈ܐ ܕܐܪܥܐ ܘܚܟܝܡ̈ܐ ܓܡܥ ܠܗܘܢ ܡܚܕܕܐ ܥܠ ܡܪܝܐ ܘܥܠ ܡܫܝܚܐ. ܗܐ؟ ܐܢܬ ܝܘܬ ܗܕܟܐ. ܦܐܡܪܐ ܣܒܒ ܫܪܝܪܘܬܐ ܓܡܥ ܠܗܘܢ ܓܘ ܕܐܗܐ ܡܕܝܢܬܐ ܥܠ ܪܓܘܟ ܩܕܝܫܐ ܝܫܘܥ، ܗܘ ܕܐܢܬ ܡܫܚ ܠܘܟ. ܫܘܪܝ ܨܠܘܝܐ ܨܠܘܬܐ ܘܗܡܙܘܡܐ ܩܐ ܡܪܝܐ ܐܠܗܐ ܡܢܕܝ ܕܝܠܗ ܥܒܝܕܐ ܩܬܝܗܝ ܘܩܐ ܡܪܢ ܝܫܘܥ ܡܫܝܚܐ، ܠܐ؟ ܐܢܝ ܡܗܘܡܢ̈ܐ ܩܕܡܝ̈ܐ ܡܘܕܘܝܐ ܝܢܐ ܩܕ ܝܫܘܥ ܡܫܝܚܐ ܡܢ ܐܠܗܐ ܝܠܗ، ܘܚܪܬܐ ܒܛܠܒܐ ܡܢ ܡܪܝܐ ܐܠܗܐ ܩܕ ܐܡܪܐ ܝܠܗ ܕܘܙ ܝܠܗ ܕܘܝܕ ܓܘ ܡܙܡܘܪܐ ܐܡܪܐ ܝܠܗ، ܩܡܘܕܝ ܫܓܫ ܠܗܘܢ ܛܝܦ̈ܐ، ܡܘܬܪ ܒܢܝ̈ ܣܪܝܩܘܬܐ، ܗܐ؟ ܡܛܠ ܫܓܫ ܥܡܐ ܘܡܘܬܪ ܒܢܝ̈ ܣܪܝܩܘܬܐ، ܩܡ ܡܠܟ̈ܐ ܘܥܠ، ܩܡ ܡܠܟ̈ܐ ܕܐܪܥܐ ܘܐܚܕܐ ܥܠ ܡܪܝܐ ܘܥܠ ܡܫܝܚܐ. ܗܐ؟ ܐܝܬ ܡܙܡܘܪܐ ܕܐܡܪܚ ܠܗ ܗܡܫܐ ܕܝܗ ܒܠܫܢܐ ܥܬܝܩܐ، ܕܘܠܗ ܒܠܫܢܐ ܚܕܬܐ ܟܬܝܒܐ. ܦܩܡ ܠܗܘܢ ܐܡܝܪܗܘܢ ܨܘܠܝ ܠܗܘܢ ܨܠܘܬܐ، ܫܟܪܗܘܢ ܡܪܝܐ ܡܚܕ ܓܗܐ ܘܡܢ ܕܗܘ ܓܒܐ ܐܚܪܢܐ ܡܘܕܝ ܠܗܘܢ ܐܡܝܪܗܘܢ ܕܘܙ ܝܠܗ ܙܐ ܩܡ ܠܗܘܢ ܐܢܝ ܐܢܫ̈ܐ، ܐܢܝ ܛܝܦ̈ܐ، ܝܗܘܕܝ̈ܐ ܘܪ̈ܗܘܡܝܐ ܕܝܗܘܘ ܬܡܐ، ܥܠ ܡܪܝܐ ܘܥܠ ܡܫܝܚܐ، ܘܩܡ ܥܒܕܝ ܠܗ ܗܕܟܐ ܝܫܘܥ ܒܪܘܢܘܟ ܙܟܝܐ ܘܬܡ ܠܗ ܡܚܝ ܠܗ ܙܩܝܦܐ ܘܠܐܟܐ ܘܬܡܐ، ܘܥܒܕܝ ܠܗ ܙܐ ܐܘܦ ܠܬܠܡܝ̈ܕܐ ܕܝܗ ܥܒܕܐ ܝܢܐ ܗܕܟܐ. ܚܪܬܐ ܨܠܘܬܐ ܕܐܣܛܦܢܘܣ، ܐܣܛܦܢܘܣ ܦܝܫ ܠܗ ܕܒܝܩܐ ܕܝܗܘܐ ܗܘ ܚܕ ܡܢ ܕܐܢܝ، ܗܘ ܝܠܗ ܗܘ ܣܗܕܐ ܩܕܡܝܐ ܓܘ ܡܫܝܚܝܘܬܐ. ܐܣܛܦܢܘܣ ܝܠܗ ܪܫܐ ܕܣܗܕ̈ܐ ܕܡܫܝܚܝܘܬܐ. ܓܘ ܝܗܘܕܝܘܬܐ طبعا ܐܝܬ ܗܘܐ ܣܗܕ̈ܐ، ܐܝܢܐ ܓܘ ܡܫܝܚܝܘܬܐ ܗܘ ܩܕܡܝܐ ܐܣܛܦܢܘܣ. ܒܬܪ ܡܢܗ طبعا ܒܐܠܦ̈ܐ ܕܐܠܦ̈ܐ ܐܚܪ̈ܢܐ ܗܘܝ ܠܗܘܢ، ܡܬܚܐ ܕܫܢ̈ܐ ܐܚܪ̈ܢܐ. ܐܣܛܦܢܘܣ ܕܝܗܘܐ ܚܕ ܡܢ ܕܐܢܝ ܝܗܘܕܝ̈ܐ ܕܗܘܡܢܗ ܚܪܬܐ ܒܡܫܝܚܐ، ܡܢ ܐܝܕ ܬܠܡܝ̈ܕܐ، ܘܗܘܐ ܠܗ ܪܒܐ ܡܗܘܡܢܐ ܡܢ ܟܠ ܠܒܗ ܘܚܕ ܐܢܫܐ ܩܕܝܫܐ، ܘܕܐܗܐ ܟܪܒ ܠܗܘܢ ܡܢܗ ܒܘܫ ܙܘܕܐ ܓܘܪ̈ܢܐ ܕܝܗܘܕܝ̈ܐ ܩܕ ܗܘ ܚܪܬܐ ܗܘܡܢܗ، ܘܚܪܬܐ ܝܗܘܐ ܚܕ ܐܢܫܐ ܝܠܝܦܐ، ܚܕ ܐܢܫܐ ܨܦܝܝ ܝܗܘܐ، ܘܒܗܡܙܡܢ̈ܐ ܕܝܗ ܘܒܕܗܝ ܩܕܝܫܘܬܐ ܘܪܘܚܐ ܕܩܘܕܫܐ ܕܝܗܘܐ ܓܘܗ، ܡܨܝ ܠܗ ܩܕ ܩܢܥ ܪܒܐ ܡܢ ܝܗܘܕܝ̈ܐ ܡܝܬܝ ܠܗܘܢ ܡܫܝܚܝܘܬܐ. ܒܘܬ ܕܐܗܐ ܪܒܐ ܟܪܒ ܠܗܘܢ ܡܢܗ ܓܘܪ̈ܢܐ ܕܝܗܘܕܝ̈ܐ ܒܘܫ ܙܘܕܐ ܡܢ ܕܐܢܝ ܐܚܪ̈ܢܐ. ܒܘܬ ܕܐܗܐ ܒܥܝ ܠܗܘܢ ܩܕ ܡܠܒܫܝ ܗܘܘ ܠܗ ܚܕ ܬܘܗܡܐ، ܩܛܠܝ ܗܘܘ ܦܪܩܝ ܗܘܘ ܡܢܗ. ܒܥܒܕܐ ܝܢܐ ܗܕܟ ܡܝܘ ܝܢܐ ܚܪܬܐ ܒܪܓܡܘܢ ܝܢܐ. ܐܝܢܐ ܗܘ ܩܡ ܡܐܬ ܒܐܡܪܐ ܝܠܗ ܡܢ ܩܕܡ ܡܘܬܗ ܨܠܘܝܐ ܝܠܗ ܚܕܐ ܨܠܘܬܐ ܪܒܐ ܟܪܝܬܐ ܘܪܒܐ ܡܪܐ ܕܡܥܢܝܐ، ܦܝܫܬܐ ܕܟܝܪܬܐ ܓܘ ܩܦܠܐܘܢ ܕ7 ܓܪܓܐ ܕ59، 60. ܒܐܡܪܐ ܝܠܗ ܗܕܟܐ: ܘܦܘܠܛ ܠܗܘܢ ܐܠܗ، ܝܥܢܝ ܐܣܛܦܢܘܣ ܠܒܕܪ ܡܢ ܡܕܝܢܬܐ ܘܪܓܡ ܠܗܘܢ ܐܠܗ، ܘܣܗܕ̈ܐ ܡܘܬܒ ܠܗܘܢ ܓܘܠܗ ܠܟܣ ܐܩܠܬ̈ܐ ܕܚܕ ܓܘܢܩܐ ܕܦܐܫ ܗܘܐ ܩܪܝܐ ܫܐܘܠ، ܦܘܠܘܣ ܫܠܝܚܐ. ܗܕܝ ܥܕܢܐ ܦܘܠܘܣ ܡܢܝܗܝ ܝܗܘܐ. ܘܪܓܡ ܠܗܘܢ ܐܣܛܦܢܘܣ، ܟܕ ܒܩܪܝܐ ܥܠ ܡܪܝܐ ܐܡܝܪܗ ܐܣܛܦܢܘܣ: ܡܪܢ ܝܫܘܥ، ܩܒܠ ܪܘܚܝ. ܘܟܕ ܒܪܟ ܠܗ، ܡܘܩܘܚ ܠܗ ܒܩܠܐ ܪܡܐ: ܡܪܢ، ܠܐ ܕܒܩܬ ܐܠܗ ܚܛܝܬܐ. ܟܕ ܐܡܝܪܗ ܐܗܐ، ܕܡܟ ܠܗ. ܝܥܢܝ ܡܝܬ ܠܗ. ܗܐ؟ ܩܒܠ ܪܘܚܝ، ܗܐ؟ ܘܠܐ ܕܒܩܬ ܐܠܗ ܡܪܝܐ. ܐܝܐ ܩܒܠ ܪܘܚܝ ܝܠܗ ܚܕܐ ܨܠܘܬܐ ܪܒܐ ܣܢܝܬܐ، ܐܢܐ ܡܠܦܢ ܗܘܐ ܠܗ ܩܐ ܝܠ̈ܐ ܙܥܘܪ̈ܐ ܟܕ ܡܩܪܢ ܗܘܐ ܠܗ ܠܐܟܐ ܩܡ ܚܕ 10 ܫܢ̈ܐ. ܐܝܬ ܐܢܫܐ ܩܡ ܕܡܟ، ܠܐ ܝܠܗ ܒܣ ܩܐ ܝܠ̈ܐ ܙܥܘܪ̈ܐ، ܩܐ ܕܝܢ ܙܐ ܓܘܪ̈ܐ. ܩܡ ܕܡܟ، ܗܘ ܡܢܕܝ ܐܚܪܝܐ ܕܐܡܪ ܠܗ: ܓܘ ܐܝܕܬܘܟ ܝܐ ܡܪܝܐ ܣܦܘܝܐ ܝܘܢ ܓܢܝ. ܣܦܝ ܠܗ ܓܢܗ ܐܢܫܐ ܓܘ ܐܝܕܬܐ ܕܡܪܝܐ ܐܠܗܐ. ܐܝܟ ܕܐܣܛܦܢܘܣ ܐܢ ܚܒܪ̈ܢܐ ܐܚܪ̈ܝܐ ܡܢ ܩܕܡ ܡܐܬ ܗܘܐ، ܣܘܦܝܐ ܠܗ ܐܡܝܪܗ: ܩܒܠ ܪܘܚܝ. ܣܦܝ ܠܗ ܓܢܗ ܒܐܝܕ ܡܪܝܐ. ܐܗܐ ܝܠܗ ܚܕܐ ܨܠܘܬܐ ܐܡܪ ܠܗ ܐܢܫܐ ܡܢ ܟܠ ܠܒܗ، ܪܒܐ ܨܠܘܬܐ ܓܘܪܬܐ ܝܠܗ. ܐܦܢ ܕܝܠܗ ܚܡܫܐ ܚܒܪ̈ܢܐ. ܣܒܒ ܠܐ ܝܠܗ ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܒܪܒܐ ܚܒܪ̈ܢܐ ܐܚܢܢ ܨܠܘܬܐ ܦܝܫܐ ܩܒܠܬܐ. ܐܝܢܐ ܒܡܘܕܝ ܐܡܪܚ ܘܕܐܟܝ ܐܡܪܚ، ܕܐܟܝ ܨܠܚ. ܚܪܬܐ، ܘܗܠܒܬ ܐܝܬܢ ܨܠܘܬ̈ܐ ܐܚܪ̈ܢܐ ܪܒܐ ܓܘ ܦܪܟܣܝܣ ܫܠܝܚ̈ܐ، ܓܘ ܐܓܪ̈ܝܬܐ ܕܦܘܠܘܣ ܫܠܝܚܐ، ܓܘ ܐܓܪ̈ܝܬܐ ܕܝܘܚܢܢ، ܕܝܥܩܘܒ، ܘܝܗܘܕܐ، ܟܬܝܒܐ ܝܢܐ ܪܒܐ ܡܢ ܨܠܘ̈ܬܐ ܦܪ̈ܝܫܐ ܦܪ̈ܝܫܐ. ܠܐ ܡܨܚ ܟܠ ܬܚܪܚ ܐܡܪܝ، ܪܒܐ ܥܕܢܐ ܥܒܪܐ ܝܠܗ. ܗܙܪܢ ܥܕܢܐ ܥܒܪܐ. ܐܕܝܐ ܐܝܬܠܢ ܦܝܫܐ ܐܘܐ ܗܢܐ ܐܚܪܝܐ، ܛܒ ܐܡܪܚ ܠܗ ܒܪܒܐ ܩܕܝܡܐܝܬ، ܡܣܒܒ ܗܝܓܗ ܐܚܪܬܐ ܙܐ ܫܒܬܐ ܕܥܒܪܗ، ܝܘܚ ܗܡܙܘܡܐ ܒܘܬ ܨܘܡܐ، ܗܡܙܡ ܠܢ ܒܘܬ ܨܠܘܬܐ ܓܘ ܥܕܬܢ ܙܐ. ܣܒܒ ܐܡܝܪܢ ܩܕ ܨܘܡܐ ܐܣܝܪܐ ܒܨܠܘܬܐ. ܒܦܪܝܫܘܬܐ ܨܘܡܐ ܓܘܪܐ، ܕܝܠܗ ܗܘ ܨܘܡܐ ܪܫܝܐ ܕܡܫܝܚܝܘܬܐ، ܘܗܘ ܨܘܡܐ ܫܪܫܝܐ أصلي ܩܕܡܝܐ ܝܗܘܐ ܗܘ. ܨܘܡܐ ܕ40 ܝܗܘܐ ܩܕܡܬܐ ܝܘܡܢ̈ܐ، ܚܪܬܐ ܗܘܐ ܠܗܘܢ 50، ܩܐ ܒܘܬ مسائل ܐܚܪ̈ܢܐ ܕܝܕܥܚ ܠܗ. ܗܘ ܝܗܘܐ ܗܘ ܨܘܡܐ ܝܚܝܕܝܐ، ܨܘܝܡܐ ܝܠܗ ܓܘ ܫܘܪܝܐ ܕܡܫܝܚܝܘܬܐ. ܘܐܗܐ ܨܘܡܐ ܠܐ ܝܗܘܐ ܐܚܟܝ ܠܐ ܐܟܠܬܐ ܘܠܐ ܫܬܝܬܐ، ܐܝܢܐ ܐܣܝܪܐ ܝܗܘܐ ܒܨܠܘܬܐ، ܒܦܪܦܠܬܐ، ܨܠܘܬܐ ܦܪܨܘܦܝܬܐ ܘܒܦܪܝܫܘܬܐ ܨܠܘܬܐ ܟܢܘܫܝܝܬܐ، جماعة ܟܠ ܡܫܝܚܝܬܐ ܕܓܡܥܝܐ ܗܘܐ ܘܨܠܝܐ ܗܘܐ ܩܐ ܡܪܝܐ. ܦܐ ܐܗܐ ܡܢܕܝ ܓܘ ܟܠ ܥܕܬ̈ܐ ܡܫܝܚܝ̈ܐ، ܗܠܒܬ ܐܢ ܛܟܣܝ̈ܐ ܕܐܡܝܪܢ ܐܝܬܠܗܘܢ ܡܘܬܒܐ ܛܟܣܐ، ܡܘܬܒܐ program ثابت ܡܩܕܡ ܥܕܢܐ، ܘܐܘܦ ܙܐ ܐܢ ܐܚܪ̈ܢܐ، ܥܕܬ̈ܐ ܐܚܪ̈ܢܐ ܐܝܬܠܗܘܢ ܨܠܘ̈ܬܐ ܪܒܐ ܪܒܐ، ܦܢܝ ܪܒܐ ܫܦܝܪ̈ܐ، ܘܗܪ ܠܨܠܘܬܐ ܝܢܐ ܒܢܝܐ ܓܢܝܗܝ ܡܫܝܚܝ̈ܐ ܐܚܪ̈ܢܐ. ܘܐܚܢܢ ܙܐ ܥܕܬܐ ܕܡܕܢܚܐ ܚܕ ܡܢ ܕܐܢ ܥܕܬ̈ܐ ܛܟܣܝ̈ܐ، ܥܕܬ̈ܐ ܥܬܝܩ̈ܐ ܕܐܝܬܠܗ ܛܟܣܐ ܣܬܝܬܐ ثابت، ܕܗܠ ܐܕܝܘܡ ܐܚܢܢ ܐܡܪܚ ܠܗ، ܐܝܬ ܓܘܗ ܨܠܘܬܐ ܒܝܘܡܐ، ܨܠܘܬܐ ܟܢܘܫܝܝܬܐ ܕܡܘܕܠܐ، ܨܠܘܬܐ ܟܢܘܫܝܝܬܐ ܐܡܝܪܢ ܐܝܬܠܗ ܡܘܕܝ؟ ܐܝܬܠܗ ܥܕܢܐ ܘܕܘܟܐ، ܗܐ؟ ܘprogram معين محدد ܩܕܡ ܥܕܢܐ. ܝܐܡܪܚ ܠܗ ܛܟܣܐ. ܝܥܢܝ ܟܬܝܒܐ ܓܘ ܕܐܢܝ ܟܬܒ̈ܐ ܕܝܢ. ܦܐ ܐܝܬܠܢ ܨܠܘܬܐ ܕܪܡܫܐ. ܐܚܢܢ ܝܘܡܐܝܬ، ܨܠܘ̈ܬܐ ܕܐܝܬܠܢ ܝܘܡܝܐ، ܟܐ ܫܪܝ ܒܨܠܘܬܐ ܕܒܪܫ. ܣܒܒ ܝܘܡܐ ܟܣܠܢ ܟܐ ܫܪܐ ܒܪܫ. ܐܘܟܝ، ܚܪܬܐ ܐܝܬܠܢ ܨܠܘܬܐ ܕܠܝܠܐ، ܨܠܝ ܗܘܘ ܠܗ ܪܒܢܐ ܒܦܪܝܫܘܬܐ، ܩܝܡܝ ܗܘܘ ܚܕ ساعة معين ܦܠܓܐ ܕܠܝܠܐ، ܨܠܝ ܗܘܘ ܘܕܡܟܝ ܗܘܘ ܡܢܕܪܫ. ܚܪܬܐ ܩܝܡܝ ܗܘܘ ܨܠܘܬܐ ܕܫܗܪܬܐ، ܨܠܝ ܗܘܘ. ܚܪܬܐ ܩܕܡܬܐ، ܓܘ ܣܪܩܬܐ، ܓܘ ܒܗܪܢܬܐ، ܒܗܪܐ، ܨܠܝ ܗܘܘ ܨܠܘܬܐ ܕܨܦܪܐ، ܨܠܘܬܐ ܕܩܕܡܬܐ. ܐܢܝ ܝܗܘܐ ܩܐ ܟܠ ܫܢܬܐ. ܐܝܢܐ ܓܘ ܨܘܡܐ ܚܙܐ ܠܢ ܓܘ ܕܗܝ ܓܗܐ ܐܚܪܬܐ، ܐܝܬ ܗܘܐ ܠܗܘܢ ܫܒܘܩ ܡܢ ܕܐܢܝ ܨܠܘ̈ܬܐ ܐܚܪ̈ܢܐ. ܣܒܒ ܟܐ ܗܘܐ ܨܝܡܐ ܒܝܘܡܐ ܘܠܐ ܗܘܐ ܐܙܠܝ ܗܘܘ ܠܐ ܫܘܠܐ ܠܐ ܦܘܠܚܢܐ. ܦܐ ܐܝܬ ܗܘܐ ܠܗܘܢ ܨܠܘܬܐ ܕܣܘܒܥܬܐ ܡܢ ܒܬܪ ܣܘܒܥܐ، ܡܢ ܒܬܪ ܨܠܘܬܐ ܕܪܡܫܐ، ܕܦܝܫܐ ܗܘܐ ܩܪܝܬܐ ܓܗܐ ܡܓܗܐ، ܐܝܟ ܕܐܡܪܝ ܩܬܘܟܘܢ ܩܡܘ ܦܝܫܐ ܗܘܐ ܩܪܝܬܐ ܓܗܐ، ܣܒܒ ܟܐ ܗܘܐ ܕܡܝܟܐ ܩܕܡ ܥܕܢܐ، ܥܕܢܐ ܪܝܫܝ ܗܘܐ. ܦܐ ܓܘ ܪܝܫܬܐ، ܥܨܪܬܐ، ܩܝܡܝ ܗܘܘ ܐܙܠܝ ܗܘܘ ܨܠܝ ܗܘܘ ܨܠܘܬܐ ܕܪܡܫܐ، ܦܝܫܐ ܗܘܐ ܩܪܝܬܐ ܡܓܗܐ. ܒܬܪ ܡܢ ܐܟܠܝ ܗܘܘ، ܥܕܢܐ ܒܬܪ ܨܠܝ ܗܘܘ، ܟܐ ܐܬܝ ܗܘܘ ܨܠܝ ܗܘܘ ܨܠܘܬܐ ܕܣܘܒܥܐ، ܕܣܒܥܬܐ. ܚܪܬܐ ܡܩܕܡ ܕܡܟܝ ܗܘܘ ܒܠܝܠܐ ܐܝܬ ܗܘܐ ܡܢܕܪܫ ܚܕ ܦܝܟܐ ܥܒܕܝ ܗܘܘ ܙܥܘܪܐ، ܨܠܝ ܗܘܘ ܨܠܘܬܐ ܕܣܘܒܥܬܐ، ܕܣܒܥܬܐ ܙܥܘܪܬܐ. ܡܢ ܒܬܪ ܗܕܟ، ܩܕܡܬܐ ܨܠܘܬܐ ܕܨܦܪܐ، ܡܢ ܒܬܪ ܨܠܘܬܐ ܕܨܦܪܐ اعتيادي، ܐܝܬ ܗܘܐ ܠܗܘܢ ܨܠܘܬܐ ܕܩܘܛܥܐ، ܝܥܢܝ ܐܚܪܢܐ ܠܐ ܐܟܠܝ ܗܘܘ. ܒܬܪ ܨܠܘܬܐ ܕܨܦܪܐ ܩܕܡܬܐ، ܓܘ ܒܪܢܬܐ ܕܒܗܪܐ، ܐܚܪܢܐ ܠܐ ܐܟܠܝ ܗܘܘ. ܐܝܡܢ ܕܨܠܝ ܗܘܘ ܨܠܘܬܐ ܕܨܦܪܐ، ܐܚܪܢܐ ܠܐ ܐܟܠܝ ܗܘܘ ܗܝܟ ܡܢܕܝ. ܦܐ ܩܛܥܝ ܗܘܘ، ܝܥܢܝ ܨܠܝ ܗܘܘ ܨܠܘܬܐ ܕܩܛܥܬܐ ܡܢ ܐܟܠܬܐ. قطع. ܚܪܬܐ ܦܠܓܐ ܕܝܘܡܐ ܙܐ ܡܢܕܪܫ ܨܠܝ ܗܘܘ ܨܠܘܬܐ ܕܥܕܢܐ ܝܐܡܪܝ ܗܘܘ، ܩܘܪܒܐ ܕܦܠܓܐ ܕܝܘܡܐ. ܦܐ ܐܝܬ ܗܘܐ ܐܢܝ ܨܠܘ̈ܬܐ ܙܘܕܢ̈ܐ، ܘܟܬܝܒܐ ܝܢܐ ܠܐܟܐ ܘܠܐ ܠܙܡ ܪܒܐ ܗܡܙܡܚ ܒܣܝ، ܘܟܠܗ ܝܢܐ ܐܢܝ ܨܠܘ̈ܬܐ ܛܟܣܝ̈ܐ ܕܦܝܫܐ ܝܢܐ ܡܘܬܒܐ، ܒܚܒܫܐ ܝܢܐ ܐܢܝ ܐܣܛܘܟܣ̈ܐ ܐܢܢܩܝ̈ܐ، ضروري، ܩܐ ܚܕ ܨܠܘܬܐ، ܩܕ ܗܘܝܐ ܨܠܘܬܐ ܟܡܠܐ. ܐܢܝ ܐܣܛܘܟܣ̈ܐ ܡܢ ܡܪܡܪܡܬܐ، ܡܩܕܫܬܐ، ܡܒܪܟܬܐ، ܡܩܠܣܬܐ، ܘܣܓܕܬܐ، ܘܫܟܪܬܐ، ܘܡܪܡܪܡܬܐ ܩܐ ܡܪܝܐ ܐܠܗܐ، ܚܪܬܐ ܛܠܒܬܐ ܡܢܗ ܟܠܗ ܐܢܝ ܛܝܒܘܬ̈ܐ، ܫܦܩܬ، ܥܘܕܪܢܐ، ܗܝܪ̈ܝܬܐ، ܐܢ ܪ̈ܘܚܢܝܐ، ܐܢ ܦܓܪ̈ܢܝܐ. ܒܕܐܗܐ ܒܚܬܡܐ ܝܘܢ ܐܢܐ ܐܗܐ ܡܡܪܐ ܥܠ ܨܠܘܬܐ ܗܠܒܬ ܪܒܐ ܩܕܝܡܐܝܬ. ܡܨܚ ܗܘܐ ܐܙܠܚ ܗܘܐ ܒܘܫ ܙܘܕܐ ܠܟܠ ܚܕ ܡܢ ܕܐܢܝ ܐܣܛܘܟܣ̈ܐ، ܥܡܩ ܘܐܙܠܚ ܗܘܐ ܬܐܘܠܘܓܝܐܝܬ ܘܗܡܙܡܚ ܗܘܐ ܒܣ ܘܠܐ ܗܘܐ ܬܡܐ، ܐܝܢܐ ܒܓܪܫܐ ܗܘܐ ܪܒܐ. ܐܝܢܐ ܐܗܐ ܝܠܗ ܩܕܝܡܐܝܬ ܟܠ ܡܡܪܐ ܡܢܕܝ ܕܡܨܚ ܐܡܪܚ ܠܗ ܒܘܬ ܨܠܘܬܐ. ܗܘܝܬܘܢ ܪܒܐ ܒܣܝܡ̈ܐ.